ཡུལ་སྣ་ཚོགས་ནེ་གཟིགས་སིན་ཅིག་དང་འདུག། ཏེ་ནེ་ད་རེས་ངས་ཞུ་བ་ཙོགས་ལ་ང་ཁེ་ཏེ་ན་སོག་ཡུལ་མོང་གོ་ལི་ཡའི་ཏེ་ནེ་ Altai Mountains Range ང་ཨི་ཀ་མེབ་ཅིག་ཡ་ས་ཁྲ་ཞིག་དང་ཅེས་མ་སོང་། ཨིན་ནའང་ཉེ་ཞའི་གཟིགས་ཉན་ཅེས་ཨིན་ནོག། ཨི་སྟིང་ནེ་ང་དང་ཨི་ Altai Mountains གུན་ཀ་ནེ་འདུག། ཡང་ Altai Mountains ཨལ་ཏའི་རི་རྒྱུད་ཧི་མ་ལ་ཡ་ཙོགས་ལ་ཨལ་ཏའི་རི་རྒྱུད་མ་བྱང་ཕྱོགས་ལ་ཨིན་ནོག། ཏེ་ནེ་ཏེ་རི་རྒྱུད་ནང་གོ་བི་ཌེ་ཟརཊ་གོ་བི་བེ་ཐང་འཇིག་རྟེན་ནི་མ་ཆེན་མོ་བེ་ཐང་གུན་ནི་ནང་ན་ཨིན་ནོག། ས་ཧ་ར་ཌེ་ཟརཊ་ཨ་ཕི་རི་ཀའི་ནང་ཡོད་ད་ཙོགས་ལ་གོ་བི་ཌེ་ཟརཊ་པོ་ North of Asia ནང་ཨེ་ཤི་ཡའི་བྱང་ཕྱོགས་ལ་ཏེ་ནེ་མ་ཆེན་མོ་ཁོ་ཅི་ཟེར་ཅེན་ན་བེ་ཐང་ཞིག་ཨིན་ནོག། ཏེ་བོ་ཏེ་ཡུལ་བོ་ནེ་སོང་པ་མོང་གོ་ལི་ཡ་ཨི་ཟུག་ག་ཞུ་ན་ང་དང་བྱང་ཕྱོགས་ལ་ཏེ་ནེ་བོད་ཀ་བོ་དག་ས་རྒྱ་ནག་ནང་ཡོད། ཏེ་ནེ་བོད་དེ་སང་ཁ་ཐོག་ག་སྐྱོད་ན་ཏེ་ནེ་རྒྱ་ནག་གི་ཡུལ་ལྗོངས་གུན། ཏེ་སང་ཁ་ཐོག་ག་སྐྱོད་ན་ཏེ་ནེ་ཨི་ནར་མོང་གོ་ལི་ཡ་ཞུ་རུག། ཏེ་སང་ཁ་ཐོག་ག་སྐྱོད་ན་ཏེ་ནེ་མོང་གོ་ལི་ཡ་ཁོ་རང་རྒྱལ་ཁབ་རང་དབང་ཅན་མོང་གོ་ལི་ཡ་བོ། ཨི་ནར་མོང་གོ་ལི་ཡ་བོ་དག་ས་རྒྱ་མིའི་འོག་ག་ཡོད་དེ་ནོག། བོད་པོའང་ཏེ་ནེ་རྒྱ་མིའི་འོག་ག་ཡོད་དེ་ནོག། ཏེ་ང་དང་ནུབ་ཕྱོགས་ལ་ཙ་པིག་སྐྱོད་ན་བོད་ཕྱོགས་ལ་བོད་ཤར་ཕྱོགས་ལ་ཨིན་ནོག། བོད་ལ་མ་སྐྱོད་ད་ནུབ་ཕྱོགས་ལ་སྐྱོད་ན་ཏེ་ནེ་སིན་ཀྱང་ང་དང་ཞུ་རུག་ག་ལེ་ཧོར་རེ་ཡུལ་སིན་ཀྱང་ཀ་ནེ་ཡར་ཀན་གུན་ནེ་ཧོ་ཏན་གུན་ནེ་ང་ཏི་ཡུལ་ལ་མི་མང་པོ་ཡོང་ང་ཀྱག་ཚོང་པ་སིལཀ་རུཊ་ཡན་ལག་ཅིག་གི་ཀ། ཏེ་ནེ་ཏེ་ཡུལ་བོ་གང་མ་བོ་སིན་ཀྱང་ཡ་སིན་ཅང་ངང་ཟེར་ཡ་ནོག། ཀ་བོ་དག་ས་རྒྱ་མིའི་འོག་ག་ཡོད་དེ་ནོག། ད་སིན་ཅང་ནེ་ཉེ་ཞ་བྱང་ཕྱོགས་ལ་ཁ་ཏང་ང་སྐྱོད་ན་ཏེ་ནེ་མོང་གོ་ལི་ཡ་ཐུག་འདུག། ཏེ་བོ་ང་རྒྱུས་མེད་པིན། དག་ས་ང་ཀ་ཀ་ཡོད་ཡ་དེ་རིང་ང་ཀ་རུ་ཡོད། ཏེ་ནེ་སིན་ཅང་མ་ཉེ་མོ་མ་ནེ་ང་ཡ་ཀི་ལོ་མི་ཊར་30་ནེ་སིན་ཅང་ཡོད་ཟེར་ས་ཚག་པ་ལེབ། ཨིན་ནའང་སིན་ཅང་བོ་ཨི་ཙམ་རིང་མོ་ཡུལ་ཅིག་མཐོན་པོ་ཅི་ཟེར་ང་དང་རིང་མོ་ཡུལ་ཅིག་ཨིན་ནོག། ཨི་མོང་གོ་ལི་ཡ་ནེ་བཏང་སྟེ་ལ་དྭགས་ཉེ་ཞ་ཚག་པ་སིན་ཅང་ངི་ཡུལ་བོ་ཡོད་དེ་ནོག། ཀ་བོ་དག་ས་རྒྱ་མིའི་འོག་ག་ཡོད། སོང་པ་ལྟ་སེ་ཁྱེར་ན་ང་ཉེ་ཞ་ནང་ཐུ་ཏེ་ཙོགས་ཤིག་ཡོད་དེ་ནོག། ང་ད་རེ་ཡོད་ས་ནེ་ཀི་ལོ་མི་ཊར་30་ནེ་སིན་ཅང་གོ་ཟུག་ཆ་རུག་པིན། ཉེ་ཞ་ཡོད་ས་ནེ་ཀི་ལོ་མི་ཊར་30་སུ་ 50་སུ་100་ནེ་སིན་ཅང་གོ་ཟུག་ཆེན་ཨིན་ནོག། ཅི་ཟེར་ན་ང་ཏི་ཨ་བི་མེ་མེ་འོ་ནེ་ཤད་སྲོལ་ལ་ཧོར་རེ་ཡུལ་ནང་ཚོང་ཅོ་ཟེར་ཁན་བོ་ཏེ་ནེ་ཡར་ཀན་ལ་ཆ་ཏིན་ཟེར་ཁན་བོ་ཡར་ཀན་བོ་སིན་ཅང་ངི་ཡུལ་རྒྱལ་ས་ཆུང་ང་རིག་ཅིག་ཅིག་ཨིན་ཀྱག། ཆེ་ཤོས་པོ་ཁོང་ངི་ཨུ་རུམ་ཅི་ཨིན་ཀྱག། ཨུ་རུམ་ཅི་ཁོང་ངི་རྒྱལ་ས་ཆེན་མོ་ཨིན་ནོག། ཏེ་སིན་ཅང་ངི་ལྷོ་ཕྱོགས་པེ་ཀ་ལ་དྭགས་ཡོད་དེ་ནོག། བྱང་ཕྱོགས་པེ་ཀ་སོག་ཡུལ་མོང་གོ་ལི་ཡ་ཡོད་དེ་ནོག། ལྟ་སེ་ཁྱེར་ན་ཏེ་ནེ་ང་དང་ཐུ་ཏེ་ཙོགས་ཡོད་དེ་ནོག་ཧ་ལེ། ང་དང་ལ་དྭགས་ནང་ཨི་མོང་གོ་ལི་ཡའི་བར་ལ་ཧ་ལམ་ 2300 ཀི་ལོ་མི་ཊར་ཅིག་ཡོད་དེ་འདུག། ཅི་ཟེར་ན་ལྡི་ལི་ནེ་ཨུ་ལན་བ་ཊོར་ལ་ 3300 ཞིག་ཟེར་འདུག། ཏེ་ནེ་ལྡི་ལི་ང་དང་ངི་ལེ་ནེ་700 ཞིག་ཐག་རིང་ཡོད་པ་སང་ན་ཧ་ལམ་ 2700 ཆ་ཀི་ཞིག་ཙོགས་ཤིག་ཀི་ལོ་མི་ཊར་རིང་མོ་ཐག་རིང་ཡོད་ཀྱག། ཨི་སིན་ཅང་ངི་ཡུལ་བོ་ཀའོ་ང་དག་ས་སོག་ཡུལ་ལ་ཡོད་ས་ནེ་ཉེ་ཞ་ཏེ་ནེ་ལ་དྭགས་ལ་ཀའོ་སིན་ཅང་ངི་ཅབ་ལྷོ་ཕྱོགས་ལ་ཡོད་དེ་ནོག། ཏེ་ཀེ་ནེ་ཨིན་ཧ་ལེ། སོང་པ་ཙ་པིག་ཅིག་ཉེ་ཞ་ས་ཏེ་ཀ་མེབ་པེ་ཀ་ཏེ་ནེ་ཀ་རུ་ལ་དྭགས་ཨིན་ཀ་རུ་མོང་གོ་ལི་ཡ་ཨིན་ཏེ་གཞུང་ང་ཏེ་ནེ་སིན་ཅང་ཧོར་ཡུལ་བོ་ཡོད་དེ་ནོག། ཏེ་བོ་ཞུ་ཨིན་ཅིག་དང་ཡོད་པིན། ཏེ་ཏེ་ཟག་པ་ང་རེ་བ་རག་ང་ཏི་ཡང་གསན་ཁན་གཟིགས་ཁན་ལྷན་རྒྱས་མང་པོ་ཐུགས་འདུན་ནང་ཡོད་འགྲོ། ངས་དག་ས་ཏེ་ནེ་ཉེ་ཞ་ཉམ་པོ་ཙ་པིག་ཅིག་གི་ནེ་པར་རིག་གཟིགས་ར་ཕུལ་ཨིན་ཅིག་དང་ཏེ་ནེ་ཀ་ཟུག་ཞིག་ཨི་མོང་གོ་ལི་ཡའི་ཡུལ་བོ་འདུག། ལ་དྭགས་ནང་ཅི་རིགས་ཙོགས་འདུག་ཅི་རིགས་སོ་སོ་འདུག་ཏེ་སྐོར་གུན་ཤད་ད་འགྲོ། ཨི་ཙམ་མང་པོ་སྤེ་ར་ཤད་རྒྱུ་འདུག། ཨི་ཙམ་མ་ཟོབ་ཤེས་སི་སྤེ་ར་མང་པོ་འདུག། ངས་བསམ་ཡུལ་ཁག་གཉིས་སི་ནང་ཅོ་ཨིན། ང་དང་དེ་རིང་ཁག་ཅིག་ནང་ཐོ་རེ་ཁག་ཅིག་ཅོས་ཏེ་ཧ་ལེ། དེ་རིང་ངི་ཁག་པེ་ནང་ང་དང་ཏེ་ནེ་ལ་དྭགས་སི་སྐད་དེ་ནང་ཅོ་ཨིན། ཅི་ཟེར་ན་ཡུ་ཤེས་རིག་གི་སྐོར་བོ་མང་ང་རིག་ཨིན་ནོག། ང་ཏི་འདུག་བཟོ་ལངས་བཟོ་མི་ཚེ་ཕུད་སྟངས་ཏེ་ཚང་མ་ཀ་ཟུག་ཞིག་འདུག། སོ་སོ་འདུག་ག་ཙོགས་འདུག་ག་ཟེར་ཏེ། ཐོ་རེ་ཏེ་ནེ་ང་ཏང་ཡར་རྒྱས་སི་འཆར་གཞི། ཌི་ཝེ་ལོབ་མེན་ཊལ་ཨི་ཤུས་གུན་ཀ་ཟུག་ག་ཟོབས་འདུག་ཡ་སོ་སོ་འདུག་ཡ་ཁོང་ང་ཅི་དཀའ་ལས་འདུག་ཡ་ཁོང་ང་ང་ཏི་ཀ་ནེ་ཅི་ལོབས་ཉན་ནོག་ཡ་ང་ཏང་ང་ཁོང་ང་ཀ་ནེ་ཅི་ལོབས་ཉན་ནོག་ཏེ་ཚང་མ་པོ་ལི་སི་ཨི་ཤུས་ཨིན་པ་སང་ན་ངས་ཏེ་བོ་ཨུར་དུ་ཧིན་དི་གུན་ནི་ནང་ཅོ་ཨིན་སམ་མ་རག་ཐོ་རེ་སེ་ཁག་པེ་ན། ཅི་ཟེར་ན་མོང་གོ་ལི་ཡ་ཀ་ནེ་ང་ཏང་མ་མང་པོ་ལོབས་ཉན་ཅེས་འདུག་ཡང་ཏེ་བོ་ཤེས་རིག་གི་ཐོག་ནེ་སྐད་རིག་གི་ཐོག་ནེ་འདུག་བཟོ་ལང་བཟོའི་ཐོག་ནེ་ཡོད་ཁན་བོ་དེ་རིང་ང་ཏང་ལ་དྭགས་སི་སྐད་དེ་ནང་ཅོ་ཨིན། གལ་ཏེ་སུ་ཀ་དི་ཀ་ལ་དྭགས་སི་སྐད་ཧ་མ་གོ་ཁན་རིག་ཡོད་ན་ཁོང་ངི་ཕི་ཡ་ངས་ཙ་པིག་ཞུ་ཨིན། दोस्तों, आज मैं मंगोलिया के बारे में लद्दाखी भाषा में कुछ बातें आपसे बांटूंगा, क्योंकि ये सांस्कृतिक बातें हैं, जीवन शैली की बातें हैं, मगर बहुत सारे चीजें मिलते जुलते हैं। संस्कृति के स्तर पर देखें या फिर विकास के क्षेत्र में भी, यहाँ पर शिक्षा कैसे होती है, यहाँ पर सर्दियों में कैसे स्कूल चलते हैं, तरक्की होती है, नहीं होती है, पानी के क्या मसले हैं, पर्यावरण के क्या मसले हैं, इन सब के बारे में मैं दूसरे अंश में कल इसी समय आप लोगों से फिर जुड़ना चाहूंगा, ताकि हम दो हिस्सों में इसे आपके सामने प्रस्तुत कर सकें। तो कल 7:30 बजे हम हिंदी में या उर्दू में तरक्कियाती मसले जो हैं मंगोलिया और लद्दाख में, क्या मिलते जुलते हैं, क्या सीखने की ज़रूरत है एक दूसरे से, ये हम कल लेंगे इसी वक्त पर। आप लोग मेहरबानी करके सभी को बताइएगा। और इसमें जो लद्दाख से हैं और जो नहीं भी हैं, हमारे अफसरान जो यूटी लद्दाख में हैं या मिलिट्री में हैं, या जो लोग लद्दाखी भाषा अच्छी तरह नहीं समझ पाते हैं या जो लद्दाख से बाहर हैं, उनके लिए मैं कल इसी वक्त पे दूसरा हिस्सा लेके आऊंगा, जो कि हिंदी उर्दू में होगी। आज सांस्कृतिक बातें, जीवन शैली की बातें, जो कि शायद लद्दाख में रहने वाले को ही समझ आए, वो मैं लद्दाखी में लूंगा। इस बीच बहुत से लोग हमारे साथ जुड़ रहे हैं। रिंचन जूले कह रही हैं, कहाँ से हैं नहीं पता है। उसी तरह पाकिस्तान बल्तिस्तान से शाहिद रजा हैं, सलाम आपको। तंजिन डोलमा जूले कह रही हैं। इसी तरह, अच्छा, गुलजार साहब कह रहे हैं कि मैं सिंपल सरल भाषा बोलूं। चलिए, कोशिश करूंगा, मगर आज मैं लद्दाखी में बोलूंगा, कल हिंदी उर्दू में, जब हम तरक्कियाती मसले, डेवलपमेंटल इश्यूज पर बात करेंगे। आज सरल सिंपल लद्दाखी में बोलूंगा मैं। ཏེ་ནེ་སོང་པ་སང་ན། ཏེ་ཙོགས་ལ་ཡང་མང་པོ་ང་ཏང་ནང་ཐུག་དིན་འདུག། ད་ཅི་ནང་ངས་དེ་རིང་ལ་དྭགས་སི་མི་ཚེ་ཕུད་སྟངས་ནང་སོག་ཡུལ་མོང་གོ་ལི་ཡའི་མི་ཚེ་ཕུད་སྟངས་གུན་ཀ་ཟུག་ག་ཟོབས་འདུག་ཀ་ཟུག་ག་སོ་སོ་འདུག་ཡོད། ངས་དག་ས་ཞུ་བ་ཙོགས་ལ་ཁག་གཉིས་སི་ནང་ང་ངས་ཞེ་དུན་ལ་བོར་ཨིན། ཁག་གཅིག་པོ་དེ་རིང་ཏེ་ནེ་ཁག་གཅིག་པོ་ཐོ་རེ། ཏེ་དེ་རིང་ཡང་བེ་ནང་ང་ང་ཏི་ལ་དྭགས་ནང་སོག་ཡུལ་མ་ནེ་ཧ་ལས་ཤེས་སི་སྤེ་ར་མང་པོ་ཟོབས་འདུག། སྤེ་ར་མང་པོ་ཟོབས་འདུག་ཟེར་ན་ལྡ་ནེ་ཅི་ཟེར་ང་ཏང་ཡར་རྒྱས་སི་ཡ་མི་གུན་ནི་འདུག་བཟོ་ལང་བཟོའི་ཤེས་རིག་ཀལ་ཅར་རེ་ཏེ་ཚང་མ་ཟོབས་འདུག་པ། སྤེ་ར་བོ་ཟོབས་ས་མི་རུག། སྐད་པོ་མ་ནེ་ཙ་པིག་གང་ཟོབས་ས་མི་རུག་ཡ་ལེ། སྐད་པོ་ཁེ་ཏེ་ནང་མ་ནེ་གཅིག་གཉིས་རྩི་ཅེས་པོའང་ཟོབས་ས་མི་རུག། ང་ཏང་གཅིག་གཉིས་རྩི་ཅེས་པོ་ཇ་པན་ནང་མ་ང་མ་ཧྲན་ཏེ་ཟོབས་འདུག། རྒྱ་ནག་ནང་འགྲིག་ཙམ་ཟོབས་འདུག། ཨིན་ནང་སོག་ཡུལ་མོང་གོ་ལི་ཡ་ནང་ཅང་གང་ཟོབས་ས་མི་རུག་སྐད་དེ་ཐོག་ནེ། མ་ཉུང་ངུན་ཟོབས་འདུག། ཡང་དོན་དག་པོ་ཡང་སྐད་གུན་ནི་སང་རྒྱ་མིའི་སྐད་གུན་ནི་སང་ཉུང་ང་ཟོབས་འདུག་པ། ཨིན་ནང་མི་ཚེ་ཕུད་སྟངས་པོ་ཏེ་ནེ་ཧ་ལས་ཤེས་ཤིག། རྒྱ་ནག་གོམ་ཏེ་ལ་དྭགས་ནང་མོང་གོ་ལི་ཡ་མ་ནེ་གཅིག་པ་ཙོགས་མ་ནེ་ཕེ་མི་ཤེས་ཤེས་ཟོབས་ཤེས་མཐོང་འདུག། ངེ་ཞེ་གཟིགས་ཟིན་དག་ས་སྐྱ་གུན་གོན་ཚུལ་ཌྲེས་གོས་ལག་གུན་བོད་པ་ནང་ང་ཏང་ཏེ་ཙམ་ཟོབས་ས་མ་ནོག། མ་སོ་སོ་གོན་ན་ནོག་བོད་པ་འོ་ནེ་སྐྱ་པོ། ཨིན་ནང་མོང་གོ་ལི་ཡའི་ནང་ངེ་ཞེ་གཟིགས་ཟིན་མ་ནེ་ང་ཏི་ལ་དྭགས་སི་མི་ཞིག་ཨིན་ནོག་ག་ཟེར་ཅེས་ཙོགས་ངེ་དག་ས་ཨི་ཀ་གོས་གོན་ཁན་བོ། ཨི་བོ་ཁོང་ངི་ཕི་ཡ་མ་ནེ་སོག་ཡུལ་ལེ་ཨིན་ན་ ཞུ་ཅེས་ཨིན་ན་ཟེར་འདུག། ཨིན་ཏན་ཏན་ལ་ང་རི་ཨིན། ང་རང་ཨ་མ་ལེ་ཅོ་ཨ་མཛད་ཁན་ནི་སྣམ་བུའི་གོས་པོ་ཨིན། ང་ཁུ་ཏེ་ཡོངས་པིན། ཏེ་ནེ་མ་སྤལ་ཉམ་པོ་ལ་དྭགས་སི་གོས་གོན་ཉིན་འགྲོ་རག། ཁོང་རང་ངི་གོན་འདུག། ང་ཏང་ངི་གོན་ཨིན། ཨིན་ནའང་མ་ཧྲན་ཏེ་བཟོས་འདུག། ཏེ་ནེ་ཁང་པའི་ནང་ང་འདུག་བཟོ་ལང་བཟོ་མ་མང་པོ་བཟོས་འདུག། ཁོང་ཙ་པིག་ར་ལུག་ཉམ་པོ་འགྲུལ་ཁན་མང་ཆེ་བ་འདུག། ཏེ་ཕི་ཡ་ང་ཏི་བྱང་ཐང་གུན་ནང་མ་ཧྲན་ཏེ་བཟོས་འདུག་པ། ཐེབས་དང་བཟོ་ཤེས་པོ་དག་ས་ངས་ཚིག་སེ་ནང་ང་ཟེར་ན་མང་པོ་ཟེར་ཐུབ་ཅེས་མི་རག། ཞུ་ཐུབ་ཅེས་མི་རག། ངས་དབྱིབས་རིགས་ཉམ་པོ་པར་རིགས་ཉམ་པོ་ནག་ཤ་ཕོ་ཊོ་ཏས་བིར་ཉམ་པོ་ངས་ཞ་མདུན་ལ་བོར་ཅེས་ཅོ་ཨིན་ཡ་ལེ། སོང་པ་ང་ཏང་ཙ་པིག་ནེ་ངས་ཤེར་ཅོ་ཨིན། ངས་ཞ་ཉམ་པོ་སི་ཀྲིན་བོ་ཏེ་བེ་ཀ་ང་རེ་བ་རག། ངས་ཞ་པར་གཟིགས་ཉན་ཨིན། ཕོ་ཊོ་གཟིགས་ཉན་ཨིན། ཏེ་ནེ་ངས་ཞ་རང་ཧ་གོ་ཨིན། ངས་ཆུང་ཆུང་བི་ཌི་ཡོ་རིགས་ཡང་ཁྱོངས་ཏེ་ཡོད། ཁོང་མི་གུན་ནེ་མི་ཚེ་ཕུད་སྟངས་བོ་ཀ་ཟུག་ཞིག་ཡོང་འདུག་ཨི་རུ་ཏེ་བོ་ཤད་ཅེས་སེ་ཕི་ཡ། ཏེ་བོའང་ངས་ཞ་ལྡེ་མོ་ཚོར་ཨིན་ན་སམ་མ་རག། དེ་རིང་བོ་ཏེ་ཐོ་རེ་ང་ཏང་མང་ང་ཡར་རྒྱས་སི་དོན་རྩ་གུན་ཏེ་ར་ཀི་ཡ་ཏི་དོན་རྩ་གུན་ནན་ཨིན་སམ་མ་རག་ཡ་ལེ། ད་དང་པོ་ཙ་པིག་ཅིག་ངས་ཞུ་ན་ང་ཨི་རུ་ཅི་ཡ་ལེབ། ཏེ་སྐོར་བོ་མང་ཆེ་ཡ་ཐོ་རེ་ཡོད་འགྲོ། ཨིན་ནའང་ང་ཨི་རུ་ཁོང་ངི་ཨེམ་བ་སི་མོང་གོ་ལི་ཡན་ཨེམ་བ་སི་ནང་ཏེ་ནེ་མོང་གོ་ལི་ཡའི་མེམ་བར་ཨོཕ་པར་ལི་མེནཊ་ཅིག་གི་ཏེ་ནེ་ཨི་རུ་བེ་ཐང་ངི་ནང་ང་རེ་གི་སྟན་ཡང་ན་ཅི་ཟེར་ཨིན་ང་ཏང་ཌེ་ཟར་ཊི་ནང་ང་ཆུའི་དཀའ་ལས་པོ་ཀ་ཟུག་ག་སེལ་ཉན་ནོག། ཏེ་ནང་ང་ཨར་ཊི་ཕི་ཤལ་གླེ་ཤི་ཡརས་ང་ཏི་ལ་དྭགས་ལ་མ་སྔུན་མ་ནེ་ཕར་ལའང་ཏེ་ནེ་ཨ་བ་ནོར་འཕེལ་གུན་ནེ་ཏུས་ལའང་ཏེ་ནེ་དག་ས་ཨའི་སི་ཏུ་པ་ཟེར་ཨིན་ནའང་འདུག་སྟེ་ཡོད་ཏེ་ནོག། ཏེ་བོ་ཁོང་ང་ཀ་ཟུག་ག་ཕན་ཉན་ནོག། ཀ་ཟུག་ག་ཁོང་ངི་ཡུལ་གུན་ནི་ནང་ང་ཆུ་དཀོན་ཆེན་ཡོད་ཏེ་ནོག། ཏེ་གུན་སེལ་ཅེས་ལ་ཏེ་ནེ་ལྕང་མ་ལག་བཙུགས་ས་སོད་མ་བད་ཅེས་ལ་ཕན་ནོག། ཏེ་བོ་ལྟ་ཅེས་སི་ཕི་ཡ་ཁོང་ངི་ཞུ་བ་ཟེར་ནའང་ད་བཀའ་ཤོག་སལ་པ་ང་མཇལ་པིན། ཏེ་ནེ་ཨི་བོ་མོང་གོ་ལི་ཡའི་ཨེམ་བ་སི་གོ་སྒྲིག་གི་ཀ་མཛད་དེ་ནོག། སོང་པ་ཏེ་ཕི་ཡ་ང་དང་པོ་ཨི་རུ་ལེབས་ཏེ་ནང་ཏེ་ནེ་ཨེམ་བ་སི་ཡ་རྒྱ་གར་རི་སྐུ་ཚབ་ཁང་ང་ལེབས་ཏེ་ཁོང་ནང་མཇལ་ལྟ་སོང་། ཏེ་གུན་ཙ་པིག་ཅིག་ཉེ་ཞའི་མདུན་ལ་གཟིགས་ར་ཕུལ་ཨིན། ཏེ་སྟིང་ནེ་སྒམ་ཡུལ་ལི་ནང་ང་ཏེ་ནེ་ཕལ་པ་མི་གུན་ཅི་ཟེར་ཨིན་ཞིང་བད་པ་ཟེར་ན་ད་ཞིང་བད་ཁན་ཅིག་མ་ཉུང་ཡོད་ཀྱག། ར་ལུག་དུད་འགྲོ་རྒྱུད་སྤེལ་ཅོ་ཁན་མ་མང་པོ་ཡོད་ཏེ་ནོག། ཏེ་ཁོང་ངི་མི་ཚེ་ཀ་ཟུག་ཞིག་འདུག་ང་ཏང་ཙ་པིག་ཏེ་སྟིང་ནེ་གཟིགས་ཨིན། ཏེ་ནེ་ཐོ་རེ་ཡང་དོན་རྩ་ཆེ་ཡ་ཚང་མ་ང་ཏང་ཁོ་ཅོ་ཨིན་ཡ་ལེ། ཡ་ཇུ་ལེ། ཏེ་ནེ་ངས་དག་ས་ཉེ་ཞ་ཉམ་པོ་སི་ཀྲིན་བོ་ཤེར་ཅོ་ཅེས་སི་བརྩོན་འགྲུས་ཅོ་ཨིན། ཙ་པིག་ཅིག་ཉེ་ཞའི་ང་ཏེ་ཕི་ཡ་སི་ཀྲིན་ཤེར་རི་པར་མི་ཤན་བོ་སལ་ལ་མཛད་ད་ལ་བསོད་ནམས་རྡོ་རྗེ་ལེ། ཨོ་ཀེ། སེག་མོལ་ཀེམ་པས་ནེ་ཡང་དག་ས་ཨི་ཀ་ཇོ་ཨིན་ཅོ་ཐུབ་སྟེ་ཨིན་ཏིག་འདུག། ཨི་ཀ་ཁོང་ཕྱོགས་ནེ་ཡང་མོལ་ཏེ་འདུག། ཡ་ལེ་ཏེ་ནེ་སི་ཀྲིན་ཤེར་ཆ་རུ་བ་བསོད་ནམས་རྡོ་རྗེ་ལེ་སི་ཀྲིན་ཤེར། ཨོ་ཀེ། ཨོ་ཀེ། ཙ་པིག་ཅིག་ཨེ་ལེ་སི་ཀྲིན་ཤེར་བོ་ཆ་ན། ཡ་ཉེ་ཞའི་མོལ་ལ་མཛད། སི་ཀྲིན་ཤེར་ཆ་ནང་ཉམ་པོ། བསོད་ནམས་རྡོ་རྗེ་ལེ་སི་ཀྲིན་ཤེར་ཆ་རུ་བ། ཡ་སོང་སྟེ་ཀ་ལེ་དག་ས་ཅབ་སོང་སྟེ་ནེ་ལེ། ཡ་ཇུ་ལེ། ཚང་མ་ལ་ཇུ་ལེ། ཡང་གོ་མ་ནེ་ཏེ་ནེ་ངས་པར་རིགས་ཉམ་པོ་ཉེ་ཞ་ཉམ་པོ་མོང་གོ་ལི་ཡའི་སྐོར་གུན་ཞུ་ཨིན། ཏེ་ནེ་དང་པོ་པར་བོའི་ནང་ཉེ་ཞ་གཟིགས་འདུག་ཅབ་མོང་གོ་ལི་ཡའི་སྐུ་ཚབ་ཁང་ཡང་ན་ཨེམ་བ་སི་ནང་ང་ཨེམ་བ་སེ་ཌར་བོ་མཇལ་ལ་ལེབ་བ་ནང་ཁོང་ནང་ཉམ་པོ་ཏེ་ནེ་ཀ་ཟུག་རྒྱ་གར་ནང་མོང་གོ་ལི་ཡའི་རོགས་གུན་ནི་ནང་འོ་ཙོགས་ཨར་ཊི་ཕི་ཤལ་གླེ་ཤི་ཡརས་གུན་ཁོང་ངི་མ་ཅོ་དོད་འདུག་པིན། ཨི་རུའང་འོས་སྡོམ་འདུག་པིན། ལོ་གཉིས་གསུམ་ནེ་ཕར་ལ་ཁོང་ངི་ཨི་བོའི་སྐོར་ལ་ཞུ་བ་ཕུལ་ཏེ་ཨིན་མོལ་ལ་རག་རྒྱ་གར་རི་སྐུ་ཚབ་ཁང་ང་། སོང་པ་ངས་ཡུ་ཞུ་ཅེས་པིན་གི་དང་པོ་སྐུ་ཚབ་ཁང་ཨེམ་བ་སི་ཀ་ལེབ་ཟ་ནེ་ཏེ་ནེ་དགེ་འདུན་པ་ཅིག་ཐུག། ཏེ་ནང་ནེ་སོག་པོའི་དགེ་སློང་ཡང་ཨི་ཙོགས་ཡོང་འདུག། ཡང་བོད་པའི་དགེ་སློང་ཨི་རུ་བཞུགས་ཏེ་ཆོས་སྦྱང་ང་ལ་ལབ་པ་ལ་བཞུགས་ཀ་ནང་འདུག། སོང་པ་དགེ་འདུན་གུན་ང་ཏང་ནང་མ་ཟོབས་པོ་ཨེམ་བ་སི་ཕི་ལོག་ཁོ་རང་ཀ་མཇལ། ཏེ་ནེ་ཨི་ཡོག་ག་ཉེ་ཞའི་གཟིགས་འདུག། རྒྱ་གར་རི་ཨེམ་བ་སི་བོ་ཨིན་ནོག། རྒྱ་གར་རི་ཨེམ་བེ་སི་བོ་རྒྱབ་པོ་ནས་ཡིན་ནོག། རྒྱ་ཆེན་མོ་ཨེམ་བེ་སི་འདུག། སྐུ་ཚབ་ཁང་འདུག། དེ་ནས་ངའི་སོག་ཡུལ་ལི་ཅི་ཟེར་མགྲོན་བདག་ཧོསཊ་གུན་ཁོང་ང་ཨི་ཀ་གཟིགས་ར་ཕུལ་ཅེས་སི་ནང་ངའི་གའིཌ་ཙོགས་ལ་བཞུགས་ཏེ་ཡིན། དེ་ཁོང་མཉམ་པོ་ཡིན་ནོག། དེ་ནས་ང་ཏང་ཨི་ཀ་སོག་ཡུལ་ལི་ཨེམ་བེ་སི་ཌར་གུན་དེ་ནས་ཁོང་མཉམ་པོ་ཨི་ཀ་ང་ཏང་ནག་ཤ་ཞིག་གཟིགས་འདུག། དེ་ནས་རྒྱ་གར་རི་སྐུ་ཚབ་པོ་མོང་གོ་ལི་ཡ་ནང་དེ་ནས་སིག་སྐུ་མདུན་ཅིག་བཞུགས་ཏེ་འདུག། ཁོང་ངི་མིང་ང་མ་ཧིན་དར་པྲ་ཏཱབ་སིང་ཞུ་རུ་ག་ལེ། དེ་ནས་མ་ཧིན་དར་པྲ་ཏཱབ་སིང་དག་ས་རྒྱ་གར་རི་མོང་གོ་ལི་ཡ་སྐུ་ཚབ་བཞུགས་ཏེ་ནོག། དེ་ནས་དོ་བ་ངེ་ཞེ་ཁོང་ངི་མེམ་བར་ཨོཕ་པར་ལི་མེནཊ་ཨ་ཏི་ཤ། ང་ཏང་ཨ་ཏི་ཤ་ཟེར་ར་མི་ར་ལེ། ང་ཏི་ཆོས་སི་ནང་ཡོང་འདུག། དེ་ནས་ཨ་ཏི་ཤ་ཁོང་ངི་མིང་ང་ཞུ་རུག། ཁོང་མཉམ་པོ་ཡིན་ནོག། དེ་ནས་ནོ་ནོ་བཀྲ་ཤིས་ང་མཉམ་པོ་སྐྱོད་མཁན། དེ་ནས་མོང་གོ་ལི་ཡའི་ངའི་དག་སའི་རོགས་མཛད་མཁན་གུན། གཟིགས་ཤེས་སི་སྤེ་ར་ལྡེ་མོ་ཡོད་འདུག། མོང་གོ་ལི་ཡའི་སོག་ཡུལ་ལི་ཨུ་ལན་བ་ཏོར་ལ་ཡིན་ནོག་ཡོད། ཨུ་ལན་བ་ཏོར་ཁོང་རྒྱལ་ས་ཡིན། དེ་རུ་སླེབས་པ་ནང་མཉམ་པོའང་ང་ལ་དྭགས་ལ་སླེབས་མཁན་ཙོགས་ཚོར་བཅུག། ཅི་ཡ་རྒྱབ་བི་སྐུ་པར་བོ་ངེ་ཞེ་གཟིགས་འདུག། ང་ཏང་ཐིག་སེ་བྱམས་པའི་སྐུ་བཞུགས་ཏེ་འདུག། དེ་བོ་རྒྱ་གར་རི་སྐུ་ཚབ་ཁང་ཡིན་ན་མ་རྒྱ་ཆེན་མོའི་ཀ་མ་ནས་དཔལ་མཉམ་པོ་སྐུ་ཐང་ཙོགས་བཞར་ཏེ་བོར་ཏེ་འདུག། མ་ལྡེ་མོ་ཚོར། ཡང་ལ་དྭགས་ལ་སླེབས་མཁན་ཙོགས་ཚོར་བཅུག། ཡོད་རྒྱ་གར་རི་སྐུ་ཚབ་ཁང་ཡིན་ནོག། གང་མོ་ཞིག་གི་ཅི་ཞིག་གང་བོར་ཉན་ཅེས་ཡིན་ནོག་པ། ཁོང་ངི་ཚང་མའི་སང་ཁག་ཅན་ཁང་པ་བོའི་ནང་ང་དེ་ནས་ཐིག་སེ་བྱམས་པའི་སྐུ་བོ་མ་དཔལ་མཉམ་པོ་ཆེ་ཆེ་རྒྱ་རྒྱ་མཉམ་པོ་གཟིགས་ར་ཕུལ་ཏེ་བོར་ཏེ་འདུག། སོང་པ་དེ་བོ་ལྡེ་མོ་ཚོར། དེ་ནས་ཡང་མ་ལྡེ་མོ་ཚོར་ཅེས་ཤིག་ལ་དྭགས་པ་འོན་ལ་དཔལ་ཚོར་ཅེས་ཤིག། དེ་ནས་ཨི་སྐུ་འདྲ་སྐུ་བོ་ཅི་ཟེར་པར་བོ་གཅིག་པོ་མན་པ་ལ་ཡ་སྐུ་ཐང་བོ་གཅིག་པོ་མན་པ་ལ་ཨི་བོ་འདུག་པིན་ཡ་ལེ། ད་ཨི་ཀ་ཙ་པིག་གསལ་པོ་ཞིག་མི་འདུག། ངེ་ཞེ་གཟིགས་ས་མཛད་ན། དེ་ནས་ཨི་རུ་སྐུ་ཚབ་ཨེམ་བེ་སི་ཌར་སྐྱོད་མཁན་བོ་ཚང་མའི་མཚན་གུན་འདུག། དེ་ནས་དང་པོ་ཨི་རུ་ཨེམ་བེ་སི་འགོ་འཛུགས་ཆ་ཟ་ནས་དེ་ནས་སྐུ་ཞབས་བསོད་ནམས་ནོར་བུ་ལ་དྭགས་སི་ང་ཏང་དཔའ་བོ་ཅིག་ཅིག་བཞུགས་ཏེ་ནོག། བསོད་ནམས་ནོར་བུ་ཨིན་ཇི་ནི་ཡར་བཞུགས་ཏེ་ནོག། ང་ཏི་ལེ་ནས་ཁ་ཆུ་ལེ་རྒྱ་ལམ་ཆེན་མོ་བོ་བཞེངས་མཁན་དེ་ཁོང་ཨི་རུ་སྐུ་ཚབ་ལ་བཞུགས་ཏོག། 71 ནས་ 75 ཚག་པ་ལ་དྭགས་ནས་བཞུགས་ཏོག། མོང་གོ་ལི་ཡའི་སྐུ་ཚབ་དང་པོ་ཨེམ་བེ་སི་ཌར་དང་པོ་བོ་ཧ་ལེ། དེ་སྟིང་ནས་དེ་ནས་ཡང་མང་པོ་སྐྱོད་ཏོག། དེ་ནས་ཡང་གཞུང་ང་ངེ་ཞེ་གཟིགས་འདུག། 90 ནས་ཡང་བ་དེ་ནས་སྐྱབས་རྗེ་སྐུ་ཞབས་བ་ཀུ་ལ་རིན་པོ་ཆེ་སྐུ་མདུན་བཞུགས་ཏོག། ཁོང་ལོ་ 10 ཞིག་ 2000 ཚག་པ་སྐུ་ཚབ་ལ་བཞུགས་ཏོག། དེ་བོ་ཁོ་རང་ཡང་གཟིགས་ཤེས་སི་སྤེ་ར་འདུག། དེ་སྟིང་ནས་ཀརྨ་སྟོབས་ལྡན་ཞུ་མཁན་ཞིག་བཞུགས་ཏེ་འདུག། ཁོང་ལ་དྭགས་ནས་མན་ཐིག་འདུག། ཁོང་ངའི་བསམ་པའི་ནང་སི་ཀིམ་ནས་ཡིན་ན་བསམ་མ་རག། ང་ཏན་ཏན་མེད། ཡིན་ནའང་བ་ཀུ་ལ་རིན་པོ་ཆེ་དེ་སྟིང་ནས་ཡང་སྐུ་ཚབ་ལ་བཞུགས་ཏོག། སོང་པ་ཨི་སྐུ་ཚབ་ཚང་མའི་ཐོའི་ནང་ལ་དྭགས་པ་སྐུ་ཚབ་མ་ཁག་ཅན་གཉིས། དེ་ནང་ནས་ཡང་དེ་ནས་སྐུ་ཞབས་བ་ཀུ་ལ་རིན་པོ་ཆེ་སྐུ་མདུན་ནས་དུས་ལ་ད་མི་འདྲ་མོང་གོ་ལི་ཡ་ནང་འགྱུར་བ་ཡོང་ཡིན་ཡོད་ཀྱག། ཁོང་ཅབ་དེ་དུས་ལ་ཀོ་མུ་ནིསਟ་ནས་བིང་སྟེ་དེ་ནས་རང་དབང་ཅན་ནས་མི་མང་དབང་ལུགས་སི་ཡུལ་ཞིག་གྱུར་ཏེ་ཡོད་པ་སང་ན་དེ་དུས་པའི་ནང་དེ་ནས་རིན་པོ་ཆེ་བ་ཀུ་ལ་སྐུ་མདུན་ནས་ཡུལ་བོ་མ་ཅི་ཟེར་ཡིན་ཁ་ཏ་ལམ་སྟོན་ནས་ཐོག་ནས་ཞུ་ནང་ལ་དྭགས་པ་ཚང་མས་ཅི་ཟེར་ཡིན་ང་ཏང་མོང་གོ་ལི་ཡ་ནང་འབྲེལ། རྒྱ་གར་རི་མོང་གོ་ལི་ཡ་ནང་འབྲེལ། དེ་ཚང་མ་མ་བརྟན་པོ་ཆ་ཅེས་སི་དུས་ཤིག་བྱུང་ཀྱག། དེ་ནས་དག་ས་ཁོང་ MP སིང་སྐུ་མདུན་བཞུགས་ཏེ་ནོག་ལེ། ཡ་ལེ་ད་ཙ་པིག་ཅིག་ང་ཏང་ཨི་སྟིང་ནས་ཡུལ་ནང་ཡུལ་མི་གུན་ནི་སྐོར་ལ་ཆ་ན་དེ་ནས་ངེ་ཞེ་གཟིགས་འདུག་ཨི་ཀ་ངའི་ཐོབ་པ་མང་པོའི་ཨི་པར་བོ་ཨི་ཕོ་ཊོ་ཀ་ལ་ནང་མཉམ་པོ་ཡུ་མ་ནེ་ཨ་ཞང་ལེ་ཤེས་ཤེས་རེག་འདུག་པ། ཨ་ནེ་མ་ན་ཏེ་ནེ་མ་ན་ཤ་ར་ནེ་མ་ན་ཡ་སག་ཏི་ནེ་མ་ན་ཟེར་ར་ཙོགས་ལ་ལེ། ཡ་ཨལ་ཅི་ནེ་མ་ན་སུའི་ཨལ་ཅི་བློན་པོའི་མ་ནོག་ག་ཟེར་འདུག་ག་ལེ། སོང་པ་མ་ལ་དྭགས་པ་ནང་ཙོགས་མི་གུན་ནང་ཆས་གུན་ནང་ངེ་ཞེ་གཟིགས་འདུག། ཁོང་ཨི་ནེ་སོག་ཡུལ་ནེ་ཨིན་ནོག། ལ་དྭགས་ནེ་མ་ནོག། ཨིན་ནའང་ལ་དྭགས་པ་ཞིག་ཨིན་ནོག་བསམ་ཅེས་ཁོ་རང་འདུག། སོང་པ་མི་གུན་ནི་ཆས་གུན་ང་ཏི་ལ་དྭགས་ནང་ཐེབས་དང་བཟོ་ཤེས་འདུག། ངེ་ཞེའང་གཟིགས་ས་འགྲོ། ཏེ་ནེ་ད་མོང་གོ་ལི་ཡའི་མི་མང་ཆེ་བོ་ཏེ་ནེ་ར་ལུག་ཧྲལ་ཁན། ར་ལུག་གཅིག་པོ་ར་མ་དང་ལུག་གཅིག་པོ་མན་པ་ལ་ཏེ་ནེ་རྟ་དང་རྔ་བོང་གཡག་ཚང་མ་སྲལ་ཁན་ཨིན་ནོག་ལེ། ང་ཏང་ངི་ཏེ་ཙམ་རྔ་བོང་མེད་དེ་ནོག་ཨིན་རུང་རྔ་བོང་མ་མང་པོ་ཏེ་ནེ་རྟ་མ་མང་པོ་ཏེ་ནེ་རྟ་བོ་ཁོང་ངི་མ་ནེ་མི་ཚེ་ཁག་ཅིག་ཨིན་ཏེ་འདུག་ག་ལེ། ཏེ་ན་ཙོགས་ལ་ར་ལུག་ཏེ་ནང་ནེ་ཡང་ཏེ་ནེ་ལེ་ནེ་ར་མ་མ་མང་པོ་ཡོད་ཀྱག། མོང་གོ་ལི་ཡ་ལེ་ན་ཐོན་སྐྱེད་ཅོ་ཁན་ནི་མ་ཡུལ་ཆེན་མོ་ཅིག་ཅིག་ཨིན་ནོག། ལ་དྭགས་ནང་ཙོགས་ལ། སོང་པ་ཁོང་ཨི་རུ་ལེ་ནེ་ཐོན་སྐྱེད་དང་མ་མང་པོ་ཡོད་ནོག། ཏེ་ཟུག་ཨིན་པ་སང་ན་ཏེ་ནེ་མི་གུན་རྒྱབ་ནེ་གཟིགས་འདུག་ག་གུར་ཅིག། ཨི་གུར་བོ་ཁོང་ངི་ཧ་ལམ་གུར་ཟེར་ར་ཙོགས་ཤིག་ག་གེར་ཟེར་འདུག་ཡ་ལེ། གེར་ཟེར་ན་གུར་ཡ་གུར་ཟེར་ན་ཙོགས་ཤིག་ཚོར་ར་ར། ཨང་རེ་ཟི་ན་ཨི་བོ་ཡུརྟ་ཟེར་འདུག། ཨི་མ་ཡང་མ་ཧྲན་ཏེ་ཐགས་པོ་དྲོན་མོ་ཡང་ཏེ་ནེ་མ་ལྡེ་མོ་གུར་ཅིག་ཡོང་འདུག། ངས་ཨི་བོའི་ནང་ཁུག་གི་ཁོ་གུན་ནང་གཟིགས་ར་ཕུལ་ཨིན། ཏེ་ཨིན་ནའང་ཁོང་ཚང་མ་འདུག་ག་ལ་མ་ཧྲན་ཏེ་ཐད་འདུག། མི་འདྲ་ཧྲན་ཏེ་ཐད་འདུག། ཁོང་ཅི་ཡར་རྒྱས་ཆ་ནང་མི་འདྲ་ཕྱུག་པོ་གྱུར་ནའང་ཏེ་ནེ་ཨི་ཙོགས་གུར་ཅིག་མ་ནེ་ཁང་པའི་མདུན་ལ་ཀ་ནེ་མེད་ཁོང་ངི་བོར་འདུག་ཡ་ལེ། ཨི་ཙོགས་གུར་ཅིག་ཏེ་མ་ནེ་ཁོང་ང་མ་ནེ་ཅི་ཟེར་ཅན་ང་ཏང་ཁོ་ཡོང་ང་ཏིག་མི་འདུག་སེམས་མ་ཐད་པོ་ཡོང་ང་ཏིག་མི་འདུག། ཁང་པ་འབྱོར་ནའང་མདུན་བོ་གུར་ཅིག་བོར་འདུག། ཡང་ཏེ་ཡར་ལ་ད་ཀ་ནེ་མེད་ཏེ་ན་འདུག་ག་ཏིག་འདུག། དགུན་ལ་ད་རུང་ཙ་པིག་གི་འོ་གྲང་ང་རིག་ཆ་འགྲོ། ཏེ་ཕི་ཡ་འདུག་མ་ཉན་ན་ཨ་ལེ། ཨིན་ན་ཟུག་ག་ལ་དྭགས་ནང་སྤེ་ར་མ་མང་པོ་ཟོབས་འདུག་པ། མ་ཧྲན་ཏེ་ཟོབས་འདུག་པ། ཅིག་ཅིག་ཏེ་ནེ་མ་སོ་སོ་འདུག། ཏེ་སྤེ་ར་བོའི་ཀ་ང་ཏང་ནང་མོང་གོ་ལི་ཡ་ཧ་ལམ་འདྲ་ཅེས་མི་འདུག། ང་ཏང་ལ་དྭགས་པའང་གོ་དགོས་ཅེས་སི་སྤེ་ར་ང་ཏི་དབུ་སྐྱོང་ཚང་མ་དཔོན་པོ་ཚང་མའང་གོ་དགོས་ཅེས་སི་སྤེ་ར་ཞིག་འདུག། ཁྲེལ་ཅེས་སི་སྤེ་ར་ཞིག་འདུག། ཏེ་བོ་འདུག་མོང་གོ་ལི་ཡའི་སིལ་ཅེས་འབྲི་ཅེས་སི་གྲངས་ཀ་བོ་ལི་ཊ་རེ་སི་རེཊ་པོ་བརྒྱ་ཐོག་ནེ་99ཨིན་ནོག། 99.2%། 99.2། ཙ་པིག་མ་ནེ་100%ཟེར་ནའང་འགྲིག་སྟེ་ནོག་ལེ། སོང་པ་ཁོང་ངི་ལི་ཊ་རེ་སི་བོ་ཏེ་ཙམ་མཐོན་པོ་ཨིན་ནོག། ང་ཏི་ལ་དྭགས་སི་ཏེ་ནེ་72 74ཞིག་ཏེ་བོའང་མ་ནེ་ཐེ་རེ་མེ་རེ་ཞིག་མ་ནེ་མ་ནོག། ཏེ་ཐོག་ནེ་ང་ཏང་མ་རྒྱབ་པ་ཨིན་འགྲོ་བ་ཞུ་ཅེས་ཡོད་ཨིན་པིན། ཁོང་ཨི་ཙམ་ཡོན་ཏན་ཅན་ཨིན་ན། ཡོན་ཏན་ཟེར་ན་སིལ་ཁན་འབྲི་ཁན་མ་ནེ་མ་ནོག་ཟེར་ཁན་ཅིག་བཙལ་ཏེ་ཐོབ་པ་མེད་ཀྱག། སིལ་འབྲི་མ་ཤེས་ཁན་ཅིག་བརྒྱའི་ནང་ནེ་ཏེ་ནེ་99ཡོད་པ་ནེ་ཅིག་ཅིག་གང་མ་ནེ་ཧ་ལམ་མེད་དེ་ནོག་སིལ་འབྲི་མ་ཤེས་ཁན། སོང་པ་ཨི་ཙམ་ཡར་རྒྱས་ཡོད་དེ་ནོག་པ། ཨིན་ནའང་ཁོང་ངི་ད་ང་སིལ་ཁན་ཨིན། ང་ནི་ཨ་ལས་ན་ཏེ་ལས་ན་དཔོན་པོ་གྱུར་ཅེས་ཨིན། དབ་ཏར་ལ་ཆ་ཅེས་ཨིན། གཞུང་ངི་ལས་ན་མ་ནེ་མི་འགྲིག་ཟེར་ཅེས་སི་སྤེ་ར་མ་ནེ་མི་འདུག། ར་ལུག་འཚོ་ཁན་ར་ལུག་འཚོ་རུག། སྤལ་ནང་མཉམ་པོ་ར་ལུག་འཚོ་རུག་ག་ལེ། ད་རུང་ཨང་མ་ནེ་མི་ཕེད་ཐལ་ཙོགས་པོ་ར་ལུག་འཚོ་ཁན་ཨིན་ཏིག་འདུག་མི་གྲངས་པོ། ཏེ་ནེ་ར་ལུག་ནང་གཡག་ནང་བ་ལང་ནང་རྟ་ནང་འཚོ་ཁན་བོ་ཚང་མ་ཏེ་ནེ་ཉེ་ཞའི་གཟིགས་སང་བརྒྱའི་ནང་ནེ་99། ཨ་བི་མེ་མེ་ཕྲུ་གུ་ཚང་མ་མི་འདྲ་སིལ་ཁན་ཨིན་ནོག་པ། ཏེ་ནེའང་སྤལ་མཉམ་པོ་ཁོང་རང་ངི་ལས་ན་ཕང་ང་མི་རུག་ག་ལེ། ཏེ་བོ་བསམ་སྟེ་ང་མ་བསམ་པ་མང་པོ་ཡོང་། ཏེ་ང་ཏི་བྱང་ཐང་གུན་ནེ་ད་སིལ་ཁན་ཨིན་ཟེར་ཨིན་ཅིག་དང་ཡུལ་བོ་ཁོ་རང་སྟོངས་ཏེ་རྩྭ་ཁ་ཚང་མ་ཆོན་ལ་འདུག་སྟེ། ལས་ན་མེད་དེ་མན་པ་ལ་ལས་ན་ཚང་མས་མི་ཙལ་ལ་ཙོགས་ཤིག། ལག་པ་ཙལ་ལ་ཙོགས་ཤིག་ང་ཏི་ལ་དྭགས་ལ་ཡོད་དེ་ནོག། ཁོང་ངི་རྩྭ་ཁ་ཚང་མའི་ཀ་ར་ལུག་མ་ནེ་ཆིག་ཆིག་ཅོ་ཨིན་ཅིག་དང་མ་སྐྱིད་དིན་རྒྱགས་སིན་འདུག་འདུག་ག་ལེ། ཏེ་བོ་མ་བདེ་མོ་ཚོར། ཨི་ཙམ་ཡོན་ཏན་ནི་ཚད་མཐོན་པོ་ཆ་ནང་ཏེ་བོའི་དོན་དག་ཡོད་མི་འདུག། ཏེ་ནེ་ད་ཡོན་ཏན་ཐོབ་ང་ཞ་ནིང་ཏན་ཁ་ཡོད་དེ་མ་ནེ་མི་འགྲིག། ང་ཞ་ནིང་གོར་མེན་ཊི་ཇོབ་ཡོད་དེ་མ་ནེ་མི་འགྲིག་ཟེར་ཁན་ནི་སྤེ་ར་ནང་ངི་ཀྲུའང་མི་འདུག། ཚང་མ་རང་རང་ངི་སྤལ་མཉམ་པོ་མི་འདྲ་མ་ནེ་ཅི་ཟེར་ཨིན་ང་ཏང་པྲའིཌ་མཉམ་པོ་ཟེར་ཅེས་མ་ན་ལེ་མ་ནེ་སྤལ་མཉམ་པོ་ངམས་མཉམ་པོ་རང་རང་ངི་ལས་གུན་ངན་ངུན་མའི་ལས་གུན་ཏེ་བོ་ར་ལུག་སྤེལ་ཅེས་ཨིན་འགྲོ། ཡ་ཅི་ཨིན་ནང་སུ་ག་དེ་ཞིང་ངང་བ་ད་ཀྱག་མང་ཆེ་བ་ཏེ་ནེ་ཏུ་རོ་སྤེལ་ཅེས་ཨིན་འགྲོ། ཏེ་བོ་དན་ད་ཅོ་ཨིན་ན་ཨིན་ནོག་ཡ། ད་ངས་ཨི་ཙོགས་གུར་ཅིག་གི་ནང་ཁུག་ག་ང་འདུག་སྤིན། ཏེ་ཏུས་སེ་ཁོ་གུན་ཅིག་ངེ་ཞའི་དུན་ལ་བོར་ཨིན། གུར་རི་ནང་ཁུག་ག་ང་ངའི་མཛའ་བོ་ཁོང་ངི་ཨ་མ་ལེ་མཉམ་པོ་མཚན་ཅིག་འདུག་སྤིན། ཏེ་ནང་ཁོང་ངི་མི་ཚེ་ཀ་ཟུག་ཞིག་འདུག་ལྟ་སྤིན། ཏེ་བོ་ཙེག་ང་ཏང་གཟིགས་སིན་ཡ་ལེ། སྔ་མོ་བཞེངས་ཏེ་ཏེ་ནེ་ཅི་མཛད་འདུག་གཟིགས་ས་མཛད་ངེ་ཞའི། ཨ་མ་ལེ་བཞེངས་ཏེ་ཐབ་བ་མེ་སྤར་འདུག། ང་ཏི་ལ་དྭགས་སི་ཀ་རེ་བོ་ཞིག་གི་ནང་ཡ་བྱང་ཐང་ང་ ཡ་གང་བོ་ཞིག་ག་ཡིན་ན་གྲོང་པའི་ཁང་པ་ཞིག་གི་ནང་ཡིན་འགྲོ། དོན་དག་པོ་གྲོང་པ་ཟེར་ན་ཁང་པ་ཁོ་རང་འདུག་མཁན་ཡིན་འགྲོ། ཡ་ར་ལུག་མཉམ་པོ་འདུག་མཁན་ཡིན་འགྲོ། ང་ཏང་ཡིན་ན་ཙོགས་ཤིག་ཅོ་འགྲོ་བསམ་ར་ཧ་ལེ། སོང་པ་མེ་སྤར་འདུག། ཐ་མ་གུན་ནེ་མལ་ཙ་གུན་གཟིགས་འདུག་གཉིད་ལོག་སེ། བེ་ན་ང་གཉིད་ལོག་སྟེ་ཡོད་པིན། དེ་ན་ཙོགས་ལ་ངའི་མཛའ་བོ་ཡིན་ངོལ་དོ་གཉིད་ལོག་སྟེ་ཡོད་པིན། སོང་པ་ཨི་བོ་གུར་བོ་ཡིན་ནོག་ཁོང་ཡ་ལེ། གུར་བོ་ཁ་ཐོག་ནེ་གཟིགས་ས་ཟད་མ་མཁྲེགས་པོ་བརྟན་པོ། དེ་ཙོགས་ཤིག་ཡིན་ནོག་མོང་གོ་ལི་ཡའི་གུར་རེ་མི་ཚེ་བོ་ཡ་ལེ། ཨི་བོ་ཡུརྟ་ཟེར་ནོག། དག་ས་ཨི་ཡུརྟ་པེ་ཡ་ཁོང་ངི་སྤེ་རའི་ནང་གེར་ཟེར་ནོག། གེར་བའི་ནང་ཁུག་གི་ཁོ་གཟིགས་ཏེ་ནོག་ངེ་ཞེ་ག་ཟུག་ཞིག་འདུག་ཟེར་མཁན་བོ་མ་འདབ་ཅན་ལག་མོ་ཅོས་ཏེ་བོར་ཏེ་ཡོང་འདུག། མ་ནེ་ར་ལུག་རྒྱུད་བད་མཁན་ཡིན་ཟེར་ཏེ་ཚེ་ཚད་ཚད་ལ་པད་ཡོང་ང་མི་རུག། མི་འདྲ་སིལ་མཁན་ཡིན་ནོག། ཡིན་ནའང་དེ་ནེ་མ་སྤལ་ཉམ་པོ་བཞུགས་འདུག་ཡ་ལེ། ཡུལ་སོང་སྟེ་ཡོད། དེ་ནེ་སྔ་མོ་བཞེངས་ཏེ་ནང་ཁོང་ངི་མ་ཡང་སྲོལ་ཅིག་ཅིག་མལ་དེ་མེད་འདུག། སྔ་མོ་ཅབ་བཞེངས་ཏེ་ནང་ཞོ་ཟ་གོ་ཤེན་ཟེར་འདུག་ཡ་ལེ། ང་ནི་མ་ནེ་ཞོ་ཟ་བཅུག། ཡུ་བོ་མ་ནེ་ཁོ་ཅི་ཟེར་ནོག་ང་ཏི་མཆིན་པའི་ཕི་ཡ་མ་ཁག་ཅན་ཡིན་ནོག། མཆིན་པའི་ཕི་ཡ་མ་རྒྱལ་ལ་ཆ་ནོག། ཅབ་ལངས་ཏེ་གྲོད་པ་སྟོང་པ་ཞོ་ཟ་ཅན་ཟེར་འདུག། ད་ཁོ་ར་ལུག་བ་ལང་དུད་འགྲོ་ཉམ་པོ་འདུག་པ། དེ་ནེ་ཏན་ཏན་ཡིན་ནོག། རང་བཞིན་ཡིན་ནོག། Good for liver. Good for liver. མཆིན་པའི་ཕི་ཡ་མ་རྒྱལ་ལ་ཡིན་ལོ་ཡ་ལེ། དེ་གྲོད་པའི་ཕི་ཡ་མ་རྒྱལ་ལ་ཡིན་ལོ། Good for liver. First thing in the morning, always have homemade yogurt made by mother. ཨ་མ་ལེ་ཅོ་ཀ་ནེ་ཨི་ཞོ་བོ་ཞག་ཏུན་སྔ་མོ་ཁོང་དོན་འདུག་ཡ་ལེ། དེ་ནེ་ཞོ་དོན་ཏེ་སྟིང་ནེ་དེ་ནེ་ཁོང་རང་མི་ཚེ་ཕུད་བཏང་འདུག། ཀའོ་ལ་དྭགས་ནང་མ་ཧྲན་ཏེ་བཟོབས་འདུག། ལ་དྭགས་སེ་དེ་ནང་ནའང་ལེ་ཕྱོགས་ཡ་བུ་དིསྟ་ལ་དྭགས་ནང་ཅི་ཟེར་ན་ཁོང་100་ཐོག་ནེ་80་ཐལ་ཅིག་པོ་བུ་དི་ཟམ་མ་བསྟེན་མཁན་ཡིན་ནོག་ལོ་ཡ་ལེ། ཡ་ལེ་སྔ་མོའི་ཚིར་ཀའོ། ཕོགས། དེ་ནེ་མཆོད་མེ་སྤར་ཏེ་ཕོགས་སྤར་ཏེ་བསང་སྤོར་རེ་ན། སོང་པ་ཡུ་ཁོང་ངི་སྔ་མོ་ཀ་ཟུག་ག་བུ་དད། སྔ་མོ་ཀ་ཟུག་ག་ལངས་ཏེ་དེ་ནེ་ཕྱག་མཆོད་མེ་ང་ཏང་ཟེར་ཅེ་མ་ན། ཕྱག་ཁོ་རང་ཕུལ་ལ་ལ་ང་མ་མཐོང་ཡིན་ནའང་འོ་ཙོགས་ལ་ཁོང་ངི་མཆོད་མེ་གུན་ཕུལ་འདུག་ཡ་ལེ། དེ་སྟིང་ནེ་དེ་ནེ་ཅི་ཅོ་རུག་སྔ་མོ་ནེ་མཐོང་ཀ་ནེ་ཁོ་གུན་སྤེ་གུན་ནེ། ཡ་གཟིགས་འདུག་ཨ་ལྕགས་གུན། མ་ནེ་ལ་དྭགས་སི་ཀ་ཡུལ་ཅིག་ག་ཡིན་ནོག་ཟེར་ཅེས། ཕྱི་ནང་དོན་ཡིན་ནོག། ཁོང་ངི་སྐད་ནང་ང་ཏི་སྐད་ཅང་འདྲ་ཅེས་མི་འདུག། གང་ངེ་ཞེ་ཨི་སྐད་པོ་ཉན་ཅེས་སི་ཕི་ཡ་གང་གཟིགས་སལ་ན་སྐད་པོ་ཙ་སང་ལ་དྭགས་ནང་བཟོབ་ས་མི་རུག་ངེ་ཞུ་བ་པིན་ད་རེ་གོ་མ། སོང་པ་ལྕགས་ནང་ཆས་ཤེས་རིག་འདུག་བཟོ་ལང་བཟོ་ཨི་ཙམ་བཟོབ་འདུག། དེ་ནེ་ང་ཏང་རང་ངི་ཁྱིམ་མཚེས་ལ་ཡོད་ཀ་ནེ་པོ་དེ་མི་གུན་ནེ་སང་མང་ང་དེ་སོག་པོའི་མི་ནང་ང་ཏི་ལྕགས་གུན་བཟོབ་ས་ཙོགས་ས་ལེ། ཡིན་ནའང་སྐད་ཡང་ས་ན་མཛད་ངེ་ཞེ་མ་ཅིག་ཅིག་ཚིག་ཅིག་ཡང་ཧ་མི་གོ་ཅེས། སོང་པ་ཅང་སྐད་ཧ་མི་གོ་ཅེས་ཨིན་ནའང་། ཤེས་རིག་ཆོས་ཐེབས་དང་བཟོ་ཤེས། ད་ལྟའི་སྟིང་ནེ་ང་ཡང་ཁོང་ངི་དགོན་པ་ཞིག་ག་ཁེས་ཡ་ལེ། དགོན་པ་བའི་ནང་ཁུག་ག་མཇལ་ལིན་ཅིག་དང་ཏེ་ནེ་མ་ཡང་བཟོ་ཤེས་ཚོར་ལ་དྭགས་ནང་ཡི་བའི་ཁག་ཅིག་ངེ་ཞེ་གཟིགས་ན་ཀ་ཟུག་དགོན་པའི་ནང་ཁུག་གང་ཏེ་ནེ་ལ་དྭགས་སི་ནང་པའི་ཆོས་ལ་བརྟེན་ཀ་ནེ་གནས་གུན་ནང་མི་འདྲ་བཟོ་ཤེས་ཡོད་ཟེར། སོང་པ་ངེ་ཞེ་གཟིགས་འདུག་ཀ་ཟུག་ག་དགོན་པ་ནང་ཆོས་ནང་མ་སློབ་ཤེས་ཙོགས་འདུག་ཟེར་ཁན་བོ་ཧ་ལ་ལེ། ཏེ་ནེ་ད་ཡང་ཙ་པིག་ཅིག་ང་ཏང་ཡོན་ཏན་ནི་ཐོག་པའི་ཀ་གཟིགས་ན་ལག་ཏ་བོ་ནི་ཐོག་པའི་ཀ་གཟིགས་ན་མ་ཙོགས་ལ་དྲང་མོ། ང་ཏི་སང་མང་ང་དྲང་མོ་ཡ་ལེ། བཟོ་ཤེས་སི་སྤེ་ར་ཟེར་ན་ང་ཏང་ཙོགས་ལ་དྲང་མོ། ཡང་ང་ཏི་སང་མང་པོའི་མང་ང་དྲང་མོ་ཡུལ་ཨིན་ནོག། མོང་གོ་ལི་ཡ་བོ་ང་ཏི་ལ་དྭགས་ལ་ཏེ་ནེ་གྲང་དྲོའི་ཚད་པོ་ཊེམ་པ་རེ་ཅར་བོ་-20་གུན་ཚག་པ་མང་ཆེ་ལུས་ས་ནོག། རེས་འགའ་རིག་-25་ཧ་ལེ། ཆ་འགྲོ། མའི་ནས་ཟེར་ན། ཏེ་སང་གྲང་ང་མ་ཉུང་ངུན་ཆ་ནོག། ཁོང་ངི་ཨི་རུ་ཏེ་ནེ་-30་ད་མ་ནེ་རྐྱང་ཆ་ནོག་ཟེར་དུག། -40, 45, -45་ལོའི་ནང་ང་གྲང་ཤོས་པོ་ལེབ་བ་ནོག་ཟེར་དུག་ཡ་ལེ། 45། ང་ཏང་བསམ་མི་ཉན་ཅེས་ཨིན་ནོག། ང་ཏང་ངའི་བསམ་པའི་ནང་ཀ་རུའང་ཆ་མེད་འགྲོ། གཞན་དྲས་ལ་ཟེར་དུག་པིན། དྲས་ལའང་-45་མ་ནེ་ཅི་ཤེས་རེས་འགའ་རིག་སོང་སྟེ་ཡོད་ན་ཆ་ལ་ཞིག་མ་མཐོང་ཧ་ལེ་ཉེ་ཐུབ་པ། སོང་པ་-45་པོ་ཨི་རུ་མ་ནེ་ལོ་རེ་མན་ན་ལོ་རེ་ཙོགས་ལ་ཆེན་དུག་ག་ཀྱག། ད་སྤེ་ར་ཧ་ལ་ཤེས་པོ་ཏེ་ཡོད་དུག། ཨི་ཙམ་གྲང་མོ་ཨིན་ནའང་ལ་དྭགས་སི་སང་ཉིས་ལྡབ་བི་གྲང་མོ་ཨིན་ནའང་དང་པོ་ད་ཁོང་གུར་གུན་ནི་ནང་མ་སྤལ་ཉམ་པོ་དུག་དུག། གཉིས་པ་བོ་ཀ་བོ་མང་ང་ཁག་ཅན་ཨིན། ཡང་ལ་དྭགས་ལ་ཏེ་བོའི་ཀ་ནེ་ལོབས་དགོས་ཤེས་ཡོད། ཏེ་བོ་དུག་ཇུ། ལབ་ཏ་གུན་དགུན་སེ་རེ་འགྲུལ་ཅེས། ཅི་གྲང་མོ་ཡོད་ནའང་དགུན་ནི་ཆུ་ཊི་བཏང་ང་མི་རུག་ག་ལེ། དགུན་ནི་ཆུ་ཊི་མེད་པ་ལ་ལབ་ཏ་མ་ནེ་ཚིར་ནང་བཞིན་འགྲུལ་ཅེས། དབྱར་ལ་ཏེ་ནེ་ཆུ་ཊི་བཏང་ཅེན་ཟེར་དུག། ཁོང་ནེ་དབྱར་ལ་ཟླ་གཉིས་གསུམ་མི་ཆུ་ཊི་བོ་དབྱར་ལ་བཏང་ཅེན། ཅི་ཟེར་ན་ཕྲུ་གུ་གུན་རང་ངི་ཅི་ཟེར་ཨིན། ཁང་པ་ཁང་མིག་གུན་ཉམ་པོ་ཏེ་ནེ་དུད་འགྲོ་ར་ལུག་སེམས་ཅན་ཉམ་པོ་མི་འདྲ་མི་འདྲ་ལོབས་སད་ཀྱག། ཡ་ཏོ་ཅོ་ཉན་ནད་ཀྱག། ཏེ་ཕི་ཡ་དབྱར་ལ་ཁོང་ནེ་ལབ་ཏ་བཅུག་ཅེན། མི་གུན་ལ་སེ་ཀ་ཆ་ཟ་ནེ་ཏེ་ནེ་ཕྲུ་གུ་གུན་ལ་མང་ང་ལོབས་རྒྱུ་ནང་སྐྱིད་པོ་ཡོང་ངད་ཀྱག། ཏེ་ནེ་དགུན་ནི་གྲང་མོ་བོའི་ནང་སྐུལ་མི་འདྲ་འགྲུལ་ཅེན་ལོ། ད་ང་ཏང་ལ་དྭགས་ལ་ཙ་པིག་གྲང་མོ་ཡོང་ན་ལབ་ཏ་བཅུག་སྟང་ནོག་ལེ། དགུན་ལ་ཆུ་ཊི་མ་ནེ་ཅི་ཏང་ཨིན། དགུན་གྲང་མོ་ཨིན་ནོག་པ་ཟེར་ནོག། ལྟས་ཏེ་ཁྱེར་ན་དགུན་གྲང་མོ་ང་ཏི་ཕི་ཡ་ཨིན་ཏིག་མི་དུག། ལ་དྭགས་པའི་ཕི་ཡ་མ་ནེའང་དགུན་གྲང་མོ་མ་ནོག། དགུན་གྲང་མོ་ཨིན་ན་ཨ་ངོ་ནེ་སྐྱོད་ཁན་ནི་དགེ་རྒན་གུན་དཔོན་པོ་གུན་ནི་ཕི་ཡ་ཨིན་ཀྱག་ཡ་ལེ། ད་སྔུན་མ་ཁ་ཆུལ་ནེ་སྐྱོད་དད་ཀྱག། ཡ་ཇམ་མུ་ནེ་སྐྱོད་དད་ཀྱག། ཁོང་ང་གྲང་མོ་ཡོངས་ཏེ་འི་ཆུ་ཊི་བཏང་སྟེ་ཨིན་ཏིག་དུག། ལ་དྭགས་པ་གྲང་མོ་ཡོངས་ཏེ་ཆུ་ཊི་བཏང་སྟེ་ཨིན་ཏིག་མི་དུག། ཅི་ཟེར་ན་ལ་དྭགས་པ་ཏེ་ནེ་རང་ངི་ཡུལ་ལི་ནང་དུག་ཅེས་ཤེས་ཤེས་ཨིན་ནོག། སྤྲོ་ཤུགས་ཏེའང་དུག་ཉན་ཅེས་ཨིན་ནོག། ད་མོང་གོ་ལི་ཡ་ཏེ་ནེ་ལ་དྭགས་སི་སང་ཉིས་ལྡབ་གྲང་མོ་ཡོད་ནའང་ལབ་ཏ་འགྲུལ་ལ་ནོག་ཟེར་ན་ཏེ་ནེ་ཏེ་གྲང་མོའི་ནང་ང་ལབ་ཏ་སྒོ་སྐར་ཁུང་མེད་ཁན་རིག་གི་ནང་ང་མེན་ཧེ་ལེ། མི་འདྲ་གྲང་ནང་ང་ལེབ་བ་ནང་ཉམ་པོ་ཏེ་བོ་གུར་ཨིན་ཅིག་ཡ་དབ་ཏར་ཅིག་ཨིན་ཅིག་ཡ་ཀ་ཡིག་ཚང་ཨོ་ཕིས་ཞིག་གི་ནང་ང་ལེབ་ན་མ་ནེ་ཀོཊ་གུན་ཕུད་དེ་ཀ་མིས་གོན་ཏེ་དུག་ཅེས་ཙོགས་དྲོན་མོ་ཅོས་ཏེ་དུག་དུག་ཁོང་ནི་ཡ་ལེ། མི་འདྲ་ཅི་ཕུ་ཤིང་བཀོལ་ནང་བཀོལ་ཏེ་ནང་ང་ལེབ་བ་ནང་མི་འདྲ་དྲོན་མོ། སོང་པ་ཏེ་ཧི་ཊིང་སིས་ཊམ་དྲོན་མོ་ཅོ་ཅེས་པོ་བཀོལ་ཏེ་ཏེ་ནེ་ལབ་ཏ་གུན་དགུན་ལའང་ཧྲུལ་ཅེས་ཅོས་ཏེ་དགུན་བོ་ཚེ་རེ་ལབ་ཏ་ཧྲུལ་ལ་ནོག། ད་ང་དང་ལ་དྭགས་ལ་ཧྲུལ་ལ་མ་ནོག་ཟེར་ན་ཏེ་བང་ཡང་ནོར་འཁྲུལ་ཨིན་ཏིག་འདུག་ག་ལེ། ལ་དྭགས་ལ་མི་འདྲ་ཧྲུལ་འདུག་པ། ཊིའུ་ཤན་ཟེར་རིན་ཅིག་དང་ཧྲུལ་འདུག། ཀོ་ཅིང་ཟེར་རིན་ཅིག་དང་ཧྲུལ་འདུག། ཏེ་ཊིའུ་ཤན་ཧྲུལ་ཉན་ན་ལབ་ཏ་ཅི་ཧྲུལ་མི་ཉན། ཆོན་དོན་མེད་ལ་ཕྱོགས་གཅིག་ནེ་ང་དང་ཕྲུ་གུ་དགུན་ནེ་དཀྱིལ་ལ་ཅང་ཅོ་རྒྱུ་མེད་ཟ་ནེ་ཕུད་བཏང་། ཕྲུ་གུ་ཏེ་ནེ་མགོ་ཆག་འདུག། རྐང་པ་ཆག་འདུག། གང་སེ་ཀ་སོང་སྟེ་ཟེར་ཏེ་ཊིའུ་ཤན་ཅིག་ཡང་ཐེ་བ་མི་བཏང་ཁ་མེད། ཨ་བ་ཨ་མ་འོ་ནེ་ཕི་ཡ་པེ་ནེ་མང་པོ་སྐྱག་ཨིན་ཅིག་བཏང་ང་ལེ། ཏེ་སང་ཏེ་ནེ་ལབ་ཏ་ཁོ་རང་རྒྱལ་ལ་ཅོས་ཏེ་ཧྲུལ་བཏང་སྤིན་ན་ཨི་བོ་ང་དང་མོང་གོ་ལི་ཡ་ཀེ་ནེ་ལོབས་དགོས་ཤེས་འདུག་ག་ལེ། ཁོང་ངི་ལབ་ཏ་འོ་ན་མ་ནེ་དི་རི་རི་འུ་རུ་རུ་འགྲུལ་ལ་ཏིག་འདུག། དགུན་བོ་ཚེ་རེ་ང་རང་མ་ལེབ་ལབ་ཏ་ཞིག་ན་དི་ལན་ཨིན་ནང་། ཏེ་ན་འོ་ཁོང་ངི་ཚིར་བོ་ཨིན་ཟེར་རིན་ཅིག་དང་ཤད་འདུག་པིན། ངེ་ཏི་ཡ་ནང་ཉམ་པོ་དགུན་ནེ་ནང་ལབ་ཏ་ཅུག་ཅེས་སི་སྤེ་ར་ཡོང་ཅེས་མན། ནང་ཁུག་ག་དྲོན་མོ་ཅོས་ཏེ་ཏེ་ནེ་མ་ནེ་མི་འདྲ་སྐྱིད་པོ་ཉམ་པོ་ལབ་ཏ་འོ་འགྲུལ་ཅན་ཏེ་ནེ་ཡར་ལ་ཅུག་ཅན་ཟེར་ཏེ་ཨ་ལེ། སོང་པ་ད་ལ་དྭགས་སི་ཅི་སོང་སྟེ་ཨིན་ཏིག་འདུག་ཟེར་ན། གོ་མ་ད་ང་དང་ཇམ་མུ་ནང་ཁ་ཆུལ་ནེ་ཡོང་ཁན་ནི་དགེ་རྒན་གུན་དགུན་ལ་གྲང་མོ་ཡོངས་པ་དགུན་ནེ་ཆུ་ཊི་ཅོས་དང་། གྲང་མོ་མ་ཐག་པ་སང་ན་དགུན་ནེ་ཆུ་ཊི་ཅོས། ཏེ་ནེ་ད་དགུན་ནེ་ཆུ་ཊི་ཅོས་པ་སང་ན་ཏེ་ནེ་ཁམས་པ་ཚང་མ་ཤ་རག་ཆ་ནང་འགྲིག་སྟེ་ནོག་ཟེར་ཏིག་སོང་། ཁམས་པ་ཤ་རག་ཆ་ནང་འགྲིག་སྟེ་ནོག་སྐུལ་ལ། ཅི་ཟེར་ན་དགུན་ལ་ཆུ་ཊི་ཡོང་ང་ནོག་པ་ཟེར་པ། བ་དགུན་ལ་ཅི་ཡ་ཆུ་ཊི་ཡོང་ང་ནོག་ཏེ་ང་ཏི་ཅོ་ཁན་ཅིག་ཨིན་ནོག་པ། གལ་ཏེ་ང་དང་དགུན་ལའང་ལབ་ཏ་ཧྲུལ་ཨིན་ཟེར་སྤིན་ན་ཏེ་ནེ་ལབ་ཏ་འོ་མི་འདྲ་དམ་པོ་དྲོན་མོ་རྩི་གད་ཀྱག། ཡང་ཏེ་ནང་ང་ཅི་དྲོ་ཤེས་སི་ཕི་ཡ་ཅོ་གོས་ནང་ཅོ་ཡད་ཀྱག། དག་ས་ད་ཉི་མའི་ཤུགས་སེ་ཀའང་དྲོན་མོ་ལུས་ཉན་ཏེ་ནོག། སེག་མོལ་གུན་ལ་ལབ་ཏ་འོ་ལོ་25ནེ་ཕར་ལ་དགུན་ཅིག་ཅིག་ཡང་མ་ཅུག་ག་ལ་མ་ཚར་དགུན་ལ་ཚང་མའི་སང་རྒྱལ་ལ་སློབ་སྦྱོང་བོ་ཆ་ནོག་ག་ལེ། དྲོན་མོ་ཡོད་ན་དགུན་ལ་ཅང་ནང་ང་ཨེལ་རྒྱུ་མེད་པ་སང་ན་མི་འདྲ་ཡོན་ཏན་སྦྱང་ཉན་ན་ནོག། སོང་པ་ཏེ་ཕན་ཐོགས་པོ་སེག་མོལ་ལ་ལྟས་ཏེ་ནོག་པ། ཨིན་ནའོ་ཁོང་ཨི་རུ་ཚིར་བོ་འདུག་ག་ལེ། གཞུང་ངི་ཚིར་གོར་མེན་ཊི་སིས་ཊམ་བོ་ཁོ་རང་དགུན་ལ་མི་འདྲ་ཡོན་ཏན་བཏང་ཅེས་ཤེད་ནང་ཤུགས་ཉམ་པོ་བཏང་ཅེས་ཡར་བོ་ཨ་པད་ཕུད་ཅེས། ཏེ་བོ་ང་ཏི་ལ་དྭགས་སོ་མའི་ནང་ཡུ་ཊི་ལ་དྭགས་སི་ནང་ཅོ་ཉན་ཅེས་ཨིན་ནོག་སམ་རག། ང་དང་མི་མང་གུན་ནེ་མོལ་ན་ཤེད་ཤུགས་བཏང་སྟེ་དག་ས་ཏེ་ནེ་ཕན་ཌས་ནང་རྒྱུ་ནོར་རེ་ཅང་ཉུང་རག་མི་རག་ག་ལེ། ཏེ་ནེ་ལབ་ཏ་འོ་དྲོན་མོ་ནང་ཐགས་པོ་ཅི་ཡ་རྩིག་མི་ཅུག། ཏེ་བོ་རྩིག་ག་རྩིག་ཏེ་ནེ་དགུན་གུན་ལ་ཅི་ཡ་མི་ཧྲུལ། ཏེ་བོ་ཧྲུལ་ལ་ཧྲུལ་ཏེ་ནེ་དགུན་ནེ་དོན་མེད་དེ་དུས་པའི་ནང་ང་ཡོན་ཏན་སྦྱང་ན་སྤིད་ལ་ཞིང་བད་ལ་ཕི་ལོག་ནེ་ནེ་པཱལ་ནེ་བི་ཧར་ནེ་ཡ་ཏོ་ཁྱོང་ངེ་སང་ང་ཏི་རི་ཕྲ་ཕྲུ་གུ་ཚང་མ་སྐྱིད་ཨིན་རྒྱགས་ཨིན། ཨ་བི་མེ་མེ་ཕྲུ་གུ་ཚང་མ་མི་འདྲ་ཞིང་བད་ཅོ་ཅེས་ཨིན་ནོག། ཡ་ཏོའང་གོ་ཤེས་མེ་ནོག། པེ་ནེ་བའང་ཆ་ཅེས་མ་ནོག་ཀུ་ལི་ཡ། ང་ཏི་རི་ཕྲུ་གུ་ཁྱིམ་མི་ཚང་མ་ལོག་སྟེ་ཞིང་བད་ཅོ་ཟེར་ན་ལབ་ཏ་ཆུ་ཊི་ཆ་ན་ཕྲུ་གུ་ཚང་མ་ཞིང་བད་ལ་ཡུལ་ལ་ལེབ་ཅེས་ནོག། དགེ་རྒན་བོ་ཚང་མ་ཡུལ་ལ་རང་རང་ཁང་པ་ལེབ་ཅེས་ནོག། མི་ལག་ཁྱོང་གོས་མེད་པ་ལ་ཞིང་བད་འགྲུལ་ཅེས་ནོག། ཕྲུ་གུ་ལ་ཞིང་བད་ལོབས་ཏེ་ཏེ་ནེ་ཞིང་བད་པ་གྱུར་ཉན་ཅེས་ནོག། སྟིང་ཞིན་ད་དག་སེ་ཕྲུ་གུ་ཞིང་ནེ་ཐག་རིང་ང་ཞིང་ངི་ཀ་ཆ་ན་ཤོར་ཏེ་སོང་ཏོག་ཟེར་ཏེ་པད་ཨ་ཀ་ཅི་ཟེར་ང་དང་ཉེས་ཆད་ཆད་པ་ག་ལ་ནོག་ག་ལེ། སོང་པ་ས་ཟ་དང་ནོག། སོང་པ་ཏེ་ཙོགས་མེད་པ་ལ་མ་སྐྱིད་པོ་ཐད་པོ་ཉམ་པོ་ཡུལ་བོ་འགྲུལ་ཉན་ན་ཀྱག། གལ་ཏེ་ང་དང་ཡང་ལབ་ཏ་འོ་དགུན་ལ་ཧྲུལ་པིན་ན་ཀ་ཟ་ནེ་ཀ་རུ་ཆེན་ཅི་ཅོ་ཨིན་ཅོ་རྒྱུ་ཅང་ཁང་པ་མེད། ཏེ་ཟ་ནེ་ཡོན་ཏན་འགྲུལ་པིན་ན་ཏ་ལིམ་འགྲུལ་པིན་ན་ཏེ་ནེ་ཡར་ལ་ཕྲུ་གུ་གུན་སྤིད་ལ་ཞིང་བད་སྟོན་ལ་ངབ་ས་ཏེ་ཚང་མའི་ནང་ཕ་མ་ཡ་ཏོ་པེ་ནེའང་མ་བུད། ཡ་ཏོའང་སོང་། ཕྲུ་གུ་ཡོན་ཏན་བདེན་པའི་ཡོན་ཏན་བོ་ཁོ་རང་ཏེ་བོ་ཨིན་ནོག་ག་ལེ། ཀ་བོ་ང་དང་སྦུབས་ན་ས་སྟེན་ཟེར་ཏེ་ཐོ་རེ་ཞིག་གི་གོར་མེན་ཊི་ཏན་ཁ་ཚང་མ་མེད་ཁན་ཆ་ན་ཊུ་རིསྚ་གུན་མེད་ཁན་ཆ་ན་སི་པ་མེད་ཁན་ཆ་ན་ཏེ་ནེ་ས་ཀ་ཟུག་ག་སྟེན་ཅེན་ཨི་ཕྲུ་གུ་ལ་ང་དང་ཡོན་ཏན་ལབ་མ་ལབ་སྤི་བོ་ཨི་བོ་ང་དང་མོང་གོ་ལི་ཡ་ནེ་ལབ་ཅེས་སི་སྤེ་ར་དུག་ཡ་ལེ། གཟིགས་ས་ཛད་དང་ཨ་ཁ་ཐོག་ག་ཨ་བ་ལེ་ཨ་མ་ལེ་འུ་ནེ་ཕྲུ་གུ་ལབ་ཏ་ཀལ་ཨིན་ཅིག་དང་དྲོན་མོ་ཅོས་ཏེ་ལབ་ཏ་ཀལ་ཅེས་ལ་ཨིན་ནོག། ཅང་གྲངས་མེད་ཆིགས་པ་ཁོང་ང་ཚེར་ཀ་མེད་ཀྱག། མའི་ནས་45ཡོད་ནའང་ལབ་ཏ་འགྲུལ་ལུག། 40གུན་ནི་ནང་ཏེ་ནེ་ར་ལུག་ཉམ་པོ་དུག་ག་ནོག། ཨིན་ནའང་ལབ་ཏ་ཆ་ནོག། སོང་པ་ལབ་ཏ་འུན་དྲོན་མོ་ཅོས་ཏེ་རྩིགས་ཏེ་ཡོད་ཏེ་ནོག་ཡ་ལེ། ད་མི་ཚེ་ཏན་ཏན་ལ་གྲང་མོ་ཨིན་ནོག་པ། ཏན་ཏན་ན་ཁོང་ངི་ཀ་ཟུག་ཀ་ཟུག་ཐབས་རིག་ཅོ་རུག་མི་ཚེ་ཕུད་ཏང་ན་ལབ་ཏ་ཅིག་པོ་མན་པ་ལ་ཏེ་བོ་ང་དང་གཟིགས་ན་ཙ་པིག། མང་ཆེ་ཡ་ད་ཁོང་ངི་ཆུ་ཏེ་ཟུག་གི་གྲ་སྒྲིག་ཡོད་ཏེ་ནོག་པ་རྒྱལ་ས་འོ་ནེ་ན། ཨིན་ནའང་ཏེ་ནེ་ར་ལུག་ཉམ་པོ་ཡོད་ཁན་གུན་མང་པོ་ཨ་ ཆུའི་གྲལ་རིག་མེད་དེ་ཨིན་ནོག། སོང་པ་ཁོང་གྲོགས་པོ་གུན་ནེ་ང་ཏི་ལ་དྭགས་ནང་ཙོགས་ལ་ཆུ་ཁྱོང་གོས་ས་ནོག། གངས་ཞུ་ཅུག་སྟེ་ཡང་ཁོང་ང་ཆུའི་གྲལ་རིག་ཅོ་གོས་ས་ཏིག་དུག་ག་ལེ། སོང་པ་ཏེ་ཐོག་ནེ་ཡང་ལ་དྭགས་ནང་མ་ཙོགས་ཙོགས་ཤིག་ཡང་ཨིན་ནོག་ཁོང་། སོང་བ་ལེ། ད་ཨི་མོལ་དོ་བ་ཉེ་ཞ་གཟིགས་དུག་ནང་ཞིག་གི་ཁང་པ་ཞིག་གི་ནང་ཁུག་ག་ཡ་གུར་ཞིག་གི་ནང་ཁུག་ག་མེ་ཏང་ཅེས་སི་ཚིར་བོ་ཨི་བོ་མ་ལྡེ་མོ་དུག་པིན། ཨི་ཡ་ཅེ་ལེ་བེ་སྟན་དུག་ཉེ་ཞ་གཟིགས་དུག། ཁོང་ངི་ཐབ་བོ་མ་ཐབ་ཤན་ཐབ་ཅིག་དུག་ཡ་ལེ། ཐབ་བོ་ད་ང་ཏི་ལ་དྭགས་སི་ཙོགས་ལྕགས་ཐབ་ཅིག་དུག། ཨིན་ནའང་ཐབ་བི་པུ་རི་བོ་ཁ་ཏང་ང་ཐོག་ནེ་ཕུད་མ་ཏང་ང་ལ་ཨ་ངོལ་དོ་བ་ཁོང་ངི་དུན་བོ་ཉེ་ཞ་གཟིགས་དུག། སྨུག་པོ་བོ། ཏེ་བོ་ལྕགས་སི་སྒམ་ཙོགས་ཤིག་ཨིན་ནོག། རྩིག་པའི་ཐུག་ནང་འདྲ་འདྲ་རྩིག་པའི་ནང་བཅུག་སྟངས་ཏེ་དུག། ཨི་ལྕགས་སྒམ་ཆེན་མོ་བོ་ཨ་ལེ། ཨི་ནང་ང་དུད་པ་བོ་ཆ་ཀྱག། ཏེ་ནེ་དུད་པ་བོ་ཨི་ནང་ཁག་གསུམ་ཅོས་ཏེ་ཡོད་ལོ། དུད་པ་ཁ་ཐོག་ག་སོང་ཏེ་སྟིང་ནེ་ཡོག་ག་ཡང་ཡོངས། ཏེ་སྟིང་ནེ་ཡང་ཁ་ཐོག་ག་སོང་སྟེ་ཏེ་ནེ་པུ་རི་ནེ་བིང་ང་ཀྱག། ཨི་རུལ་ཙོགས་ལ་ཀྱོག་ཨིན་ཀྱོག་ཨིན་སོང་པ། ཏེ་ཨི་ལྕགས་སི་འགྲམ་པ་ཙོགས་པོ་གང་མ་བེ་ཨི་ངོལ་དོ་ལ་ཅན་ས་བོ་ཏོ་ཞུ་ག་ཀྱག། ཨ་ངོལ་དོ་ཨ་བཞུགས་ཁང་བོ་ཏོ་ཞུ་ག་ཀྱག། ཕྱོགས་གཅིག་ནེ་ཁར་ཇི་བོའང་འགྲུབ་བ་ཀྱག། སོང་པ་མ་ཐབ་ཤན་ཙོགས་ཚོར་ང་ཏི་ཙོགས་ལ་ལྕགས་ཐབ་བཀོལ་དུག་པ་ཨིན་ནའང་ཐབ་ལྡེ་མོ་ཞིག་གི་ཀ་ཏེ་ནང་ནེ་ཚད་པོ་མང་ཤོས་པོ་ཕིངས་ཏེ་ཏེ་མ་ནེ་ང་ཏི་པུ་རི་ནེ་ཚད་ཕེད་ཐལ་བོ་བུ་ཁ་རི་ཡ་ལྕགས་ཐབ་བི་པུ་རི་ནེ་ཡལ་ཆ་ནོག་ག་ལེ། ཨི་བོ་ཡལ་མ་ཅུག་ག་ལ་ནང་ང་ཏོ་ཞུགས་ཏེ་ཕི་ལོག་ག་ཁྱེར་དུག། སོང་པ་ཁོང་ངི་མི་ཚེ་ཕུད་སྟངས་སི་ནང་གཞན་ང་ཏང་ནང་ཙོགས་ཤིག་ཨིན་ནའང་ཙ་པིག་ཅིག་ཁོང་རང་ངི་མི་ཚེ་ཕི་ཡ་བདེ་ཡ་ཅོག་ཅོ་ཁན་ཙོགས་ཤིག་ཚོར། གཞན་མི་ཚེ་དཀགས་པོ་ཁོང་ཡང་ཏན་ཏན་ལ་ཨིན་ཏིག་དུག། ར་ལུག་ཉམ་པོ་ཏེ་ནེ་མ་ནེ་ལུང་པ་འོ་ནེ་ནང་ང་པ་ང་ཏང་བྱང་ཐང་ངི་ནང་ང་སང་ངང་གཅིག་པོ་ཙེ་མ་ནེ་རི་ལྗོངས་རི་ག་གུར་རེ་རེ་བཏང་སྟེ་ཨིན་ནའང་ར་ལུག་ཏེ་ནེ་600 700 ཉམ་པོ་དུག་ཁན་ནི་གྲོང་པ་མ་མང་པོ་ཐོང་དུག། ཏེ་ནེ་ནང་ཁུག་ག་ཁོང་མ་སྟབས་ཉམ་པོ་དྲོན་མོ་ཅོས་ཏེ་ཏེ་ནེ་སྐྱིད་ཨིན་རྒྱགས་ཨིན་མི་འདྲ་ཅི་ཟ་ཅི་འཐུང་ཉམ་པོ་དུག་དུག། ཟན་ནི་དཀོན་མོ་ད་མ་ནེ་མི་དུག་པ། ཟན་མངས་ཏེ་སོང་སྟེ་ས་ཅེས་སོགས་དུག་ཡ་ལེ། ང་ཞའི་ལ་མ་ནེ་མངས་ཏེ་ཟོ་རང་ཟེར་ཏེ་དུག་མ་ཅུག་ག་དཀགས་པོ་ཅོ་རུག། སོང་པ་ར་ལུག་གི་ནོར་བོ་ཁོང་ངི་མི་འདྲ་ཡར་རྒྱས་བཏང་སྟེ་དུག། རེ་རེ་ལ་ག་600 700 བརྒྱ་ཕྲག་མང་པོའི་སང་ཉུང་ངེ་ད་སྤེ་ར་ཁོ་རང་མི་དུག་ག་ལེ། སོང་པ་ད་ཡོན་ཏན་ཅན་གུན་ནི་ཏུ་རོ་ཧྲལ་ན་མི་འདྲ་རྒྱས་པ་ཧྲལ་ལ་ཀྱག། ང་ཏང་ཙ་པིག་སིལ་ཨིན་ཅིག་དང་ཏུ་རོ་ཕངས་ཏེ་ནང་ལས་སྣ་ཙ་ལ་ལ་ཏན་ཁ་ཙ་ལ་ལ་གཞུང་ངི་ཀ་སྐྱོད་པ་སང་ན་ཏུ་རོ་ཡར་རྒྱས་པོ་ཆ་མ་ཆ་ཨིན་ནོག་ག་ལེ། སེམས་ཅན་ཡར་རྒྱས་པོ་ཆ་མ་ཆ་ཨིན་ཀྱག། ཁོང་ངི་མི་འདྲ་ཡོན་ཏན་སིལ་ཏེ་གེ་ནང་ནེ་99ལི་ཊ་རེ་སི་སོང་སྟེའང་ཏེ་ནེ་སེམས་ཅན་ཧྲལ་ལ་ནང་ཉམ་པོ་ཏེ་ཏེ་མ་རྒྱས་པ་ཧྲལ་ཉན་ན་ཀྱག། མི་འདྲ་ཡུལ་ལ་ཡོང་སྒོ་ཡོང་ཉན་ན་ཀྱག། ཁོང་ངི་མི་གུན་ནི་ཡོང་སྒོ་ཕེད་པོ་ཡ་ཐལ་བོ་ཏེ་ནེ་སེམས་ཅན་ནི་ཀ་ནེ་ཡོངས་ཏེ་ཨིན་ཟེར་དུག་ཡ་ལེ། ད་ཨི་ཀ་ཡང་དྲོན་མོའི་སྐོར་ཟེར་ར་ནང་ཉམ་པོ་ངས་ཡང་ཉེ་ཞ་ཆུང་ངུན་བི་ཌི་ཡོ་ཀི་ལིབ་ཅིག་ཤད་ཨིན། ཀ་བོ་ཡང་ང་ཏང་ལ་དྭགས་པ་འོ་ནེ་ཡང་ལོབས་ན་ལྡེ་མོ་དུག་སམ་མ་རག། ཡུ་ཡང་ལྡེ་མོ་ཚོར་ཁམས་པ་འོ་ནེ་ནང་ང་བུ་ཁ་རི་མ་ཏང་ང་ལ་ཁོང་ངི་ཏེ་ནེ་ནང་ང་བུ་ཁ་རི་རེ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 ་ཏང་སྟེ་དུད་པ་མང་པོ་ཞིག་མ་ཏང་ང་ལ་ཁང་པ་གང་མའི་ཕི་ཡ་བུ་ཁ་རི་ཅིག་ཅིག་ཏང་དུག་ཡ་ལེ། ཁང་པ་གང་མའི་ཕི་ཡ། ཏེ་ན་བོ་རྡོ་སོལ་ལེ་ཏང་དུག་ཡ་ཤིང་ངེ་ཏང་དུག་ཡ་ཏེ་བོ་མེད་ཟ་ནེ་གློག་གི་ཀ་བི་ཇི་ལི་ཀའང་འགྲུལ་ཉན་ཅེས་ཅན་ཧའི་བི་རིཌ་ཅིག་ཡོང་དུག་ཡ་ལེ། བི་ཇི་ལི་ལའང་ནན་ཉན་ཁན། ཏེ་ནེ་ཤིང་ཡ་རྡོ་སོལ་ལའང་ཏུག་ཉན་ཁན། ཏེ་ན་བེ་ཀ་ཁར་ཇི་ཡང་ཅོ་ཉན་དུག། ཨི་ཁ་ཐོག་པེ་ཀ་ཉེ་ཞ་ཟངས་བིག་ཙོགས་ཤིག་གཟིགས་དུག་ཨ་ཐག་པེ། ཏེ་བོའང་ཡོད་ཁན། ཨིན་ནའང་ཨིན་བོ་ཨི་བོ་བོའི་ལར་ཞིག་ཨིན་ནོག། མར་པོ་བོའི་ནང་ཁུག་ག་ཆུ་སྲོ་ཅེས་སི་ཐབས་ཡོད་ཀྱག། མེ་བོའི་ཆུ་སྐོལ་ཅེས་ཆུ་སྲོ་ཅེས། ཏེ་ནེ་ཆུ་ཚན་བོ་པའིབ་དཀར་པོ་གུན་བརྒྱུད་དེ་ནང་གུན་ལ་ཆ་ནོག། ཏེ་ནེ་ནང་གུན་ནི་ནང་ནེ་ནང་དྲོ་ཞུགས་ཏེ་ཡང་ལོགས་ཏེ་ཨིན་ན་ཡོང་ང་ནོག། པམཔ་ཅིག་ཧྲུལ་ཏེ་ཏེ་ཆུ་བོ་འཁོར་ཅུགས་པ། ཏེ་ནེ་ཏེ་ཆུ་བོ་འཁོར་ཨིན་ནའང་ཨི་ཀ་ཚ་སིན་ནང་དུགས་པ། ཏེ་ནེ་མོ་ཌརན་དེང་དུས་སི་རེ་ཌི་ཨེ་ཊར་བརྒྱུད་དེ་ཁང་པ་འོན་སྲོ་ཅུག་ཅེས། ནང་བོ་མ་ལག་མོ་མེ་ནང་སྐྱ་ཤིང་ངེ་ཅང་ངང་སྤེ་ར་མེད་ཁན། རེ་ཌི་ཨེ་ཊར་ཉམ་པོ་ཀ་རུ་འཇིག་རྟེན་ནི་ཀ་ཡུལ་ཞིག་གང་ཙོགས་ལ་ཨིན་ནའང་ཏེ་ནེ་བུ་ཁ་རི་བོ་སོ་སོ་ཨ་ཡུ་ཅབ་སྒོ་ནེ་བཞུགས་ཏེ་ནང་བོ་ཨིན་ནོག། སྒོ་ནེ་བཞུགས་ཏེ་ང་ཏང་ཧྲོལ་ཟེར་ཅེས་མ་ན་ལེ་ཅི་ཟེར་ཨིན་ཚོམས་ཙོགས་པོ་ཚོམས་ཡ་ཧྲོལ་ཙོགས་པོའི་ནང་ཨི་བོ་ཡོད་དེ་ནོག། ད་ཨི་བོ་ངེ་ཞའི་བི་ཌི་ཡོ་ཆུང་ངུན་ཅིག་ཡོད་གཟིགས་སལ་ན། ལེ་ཁང་པའི་ནང་ཅབ་བཞུགས་ས་ནང་ཉམ་པོ་ཏེ་ནེ་ ཁང་པ་དྲོན་མོ་བོར་ཅེས་སི་ཧི་ཊིང་སིས་ཊམ་བོ་ཨི་ཙོགས་ཤིག་ཡོང་འདུག། ནང་ནང་བོ་ཀ་རི་མེད་པ་ཅབ་འོ་བཞུགས་ས་ནང་ཨི་ཙོགས་ཤིག་ཀ་བོ་ཀ་ཁོང་ངི་ཏེ་ནེ་རྡོ་སོལ་བཏང་འདུག། ཡོག་ག་རྡོ་སོལ་བཏང་འདུག། ཏེ་ན་ཁ་ཁར་ཅི་བར་ཅི་ཡང་སྐོལ་ཉན་ན་ནོག། ཨིན་ནང་ཨིན་ཅེས་པོ་ཡུ་ཆུ་སྐོལ་ཅེས་སི་ཕི་ཡ་ཨིན་ནོག། བོའི་ལར་ཨིན་ནོག། ཨི་བོའི་ལར་བོའི་ནང་ཆུ་སྐོལ་པ་ཏེ་ནེ་ཏེ་ནང་ནེ་དུད་པ་བོ་རྡོ་སོལ་ལེ་ཁ་ཐོག་ག་ཆ་ནོག། ཡང་ཏེ་ནེ་ཆུ་ཚན་ཏེ་བོ་ངེ་ཅི་གཟིགས་ས་འགྲོ་ནང་ང་ཆ་ནོག། ཨ་དཀར་པོ་རོ་མ་རིག་པོ་ཡང་ནང་ང་རེ་ཌི་ཨེ་ཊར་བརྒྱུད་དེ་ཚད་བཏང་སྟེ་ཡང་འཁོར་ཏེ་ལོག་སྟེ་ཡོང་ནོག། པམཔ་བཏང་སྟེ་ཏེ་ནེ་ཏེ་བོ་ཡང་ཨི་ནང་ང་བོའི་ལར་རི་ནང་ང་ཡོངས་ཏེ་ཡང་ཚ་ཞུ་ག་ནོག། དོན་དག་པོ་ཉི་མ་ཚེ་རེ་ནས་ཅིག་གི་ཀ་མེ་བཏང་སྤར་རྡོ་སོལ་ལེ་ཏེ་བོའི་ཀ་ཆུ་སྐོལ་ལི་བོར་པ་ཏེ་ཆུ་བོ་སྐོལ་རིན་ཅིག་དང་སེན་ཊྲལ་ཧི་ཊིང་སིས་ཊམ་བོ་འགྲུལ་ལ་ནོག། ཨི་བོ་ཧི་ཊིང་སིས་ཊམ་བོ་ཨིན་ནོག། སེན་ཊྲལ་ཧི་ཊིང་བོ་ཏེ་བོ་བརྒྱུད་དེ་ཚ་ཞུ་ག་ནོག། སྟིང་རིག་པའི་ཀ། སོང་པ་ཨི་དག་ས་ངེ་ཅི་གཟིགས་མཁན་མཇུག་མཇུག་གི་བོ་ཏེ་ནེ་རེ་ཌི་ཨེ་ཊར་བོ་ཨིན་ནོག། ཀ་བོ་བརྒྱུད་དེ་ནང་བོ་ཚ་ཞུ་ག་ཏེ་ཡ་ལེ། ཁོ་རང་བོ་ཀ་རི་མེད་པ་ལ་དག་ས་དཀར་པོ་ངེ་ཅི་གཟིགས་ཏེ་ཡོད་འགྲོ། ཏེ་རེ་ཌི་ཨེ་ཊར་བོ་བརྒྱུད་དེ་ནང་ཞུགས་འགྲོ་ཞུ་ག་ནོག། ཏེ་ནའོ་ཏེ་ནེ་ཨིང་ལེན་ལ་ཨིན་འགྲོ། ཨ་མི་རི་ཀ་ཨིན་འགྲོ། ཇར་མ་ནི་ཨིན་འགྲོ། ཏེ་ཚང་མའང་ཅོ་ནོག་པ། ཁོང་ངི་ཏེ་ནེ་རང་རང་ངི་ཁང་པའི་ནང་ཨི་ཙོགས་སེ་བོའི་ལར་ཅིག་བཀོལ་ཏེ་ཏེ་བོ་ཅོ་རུག། ཀ་བོ་ཁེ་མོའང་ཆ་ཏིག་འདུག། མ་ཆེན་མོ་ཡང་ཨིན་ཏིག་མི་འདུག། ཡོ་མ་ནེ་སྐྱོགས་ཉན་ཅེས་ཤིག་ཨིན་ཏིག་འདུག། ཁང་པ་མང་པོའི་ནང་འོ་ཡོ་ཡོང་འདུག། ཁང་པ་མང་པོའི་ནང་ད་རེས་སེ་ལྕགས་ཐབ་པོའང་ཡོང་འདུག། ད་ཡང་ཙ་པིག་ཅིག་ང་ཏང་ཁོང་ངི་འདུག་བཟོ་ལང་བཟོའི་ནང་ནེ་འདོན་ཐང་ངི་ཀ་སྐྱོད་ན། འདོན་ཐང་ངི་ནང་ནེ་ཏེ་ནེ་ངེ་ཅི་གཟིགས་འདུག་གི་ཀ་ང་ཏང་ཚང་མ་ལ་ཤེས་ཀ་ནེ་མོག་མོག། མོག་མོག་པོ་ཏེ་ནེ་ཁོང་ངི་མ་ནེ་རྒྱལ་ཁབ་བི་ཟན་ཙོགས་པོ་ནེ་ཤ་ནལ་ཕུཌ་ཙོགས་པོ་ཨིན་ཟེར་འདུག་ཡ་ལེ། མོག་མོག་ཁོང་ངི་མ་ཁག་ཅན་ཁག་ཅིག་ཨིན་ཏིག་འདུག། མོག་མོག་པོ་བུዝ་ཟེར་འདུག་ཨི་རུ་བུዝ་ཧ་ལེ། ཏེ་ཨ་ངོལ་དོ་བའི་ཀ་ང་ཨ་ཞང་ལེ་ཞིག་མཉམ་པོ་ནག་ཤ་རྒྱབ་མཁན་བོ་ཏེ་ནེ་ཁོང་ངི་མོག་མོག་གི་ཟ་ཁང་ཅིག་གི་མདུན་ལ་ཨིན་ནོག། ཏེ་ནེ་ངེ་ཅི་མིང་མང་པོའི་ཀ་ཁཱན་ཟེར་ཏེ་གཟིགས་ས་འགྲོ་ཧ་ལེ། ཅང་གེޒ་ཁཱན་ཟེར་ཏེ་ཡ་དང་དེ་རིང་ང་ཤ་རུག་ཁཱན་ཟེར་ཙོགས་གུན། ཁཱན་བོ་མོང་གོ་ལི་ཡའི་ཚིག་ཞིག་ཨིན་ཀྱག། མོང་གོ་ལི་ཡན་ཝརཌ་ཅིག་ཨིན་ཀྱག། ཁོང་ངི་ཁཱན་ནང་ཟེར་ར་མི་རུག། ཨི་བ་ཧཱན་ཟེར་འདུག། ཁོང་ངི་ཀེ་བོ་སའི་ལེནཊ་ཅོས་ཏེ་ཧཱན་བུዝ་ཟེར་འདུག་ཡ་ལེ། ཧཱན་བུዝ། ཧཱན་ཟེར་ན་ཁོང་ངི་རྒྱལ་པོ་ཨ་ཟེར་ར་ནོག་ལོ། ཡུ་མོང་གོ་ལི་ཡའི་ཚིག་ཨིན་ཀྱག། ང་ཏང་ཙམ་ཞིག་གི་ཁཱན་དག་ས་མིང་ངི་ནང་ང་ཁཱན་གཟིགས་ཏེ་ཡོད་འགྲོ། ཨི་ཁཱན་ཨ་ཁཱན་ཟེར་མཁན་ཏེ་ཚང་མ་མོང་གོ་ལི་ཡ་ནེ་ཡོངས་ཀྱག། ཅང་གེޒ་ཧཱན་ནེ་ཕར་ལ་ཅིང་གིས་ཧཱན་ཟེར་འདུག་ག་ལེ། ཁོང་ངི་ཅིང་གིས་ཧཱན། ཧཱན་ཟེར་ན་རྒྱལ་པོ་ཨིན་ལོ་ཧ་ལེ། རྒྱལ་པོ་ཧཱན་ཟེར་ཏེ་ཨིན་ཀྱག། ཏེ་ནེ་ཧཱན་བུዝ་ཟེར་པ་མོག་མོག་རྒྱལ་པོ་ཟེར་མཁན་ནི་ཟ་ཁང་བོ་ཨིན་ཟུག་ག་ལེ། མོང་གོ་ལི་ཡན་ནེ་ཤ་ནལ་ཕུཌ་ཌིཤ་ཏེ་མི་འདུག་ག་ལེ། སོང་པ་རྒྱལ་པོ་མོག་མོག་དོན་ཟེར་ཏེ་ཨིན་ཀྱག། ཁོང་ནེ་མོག་མོག་པོ་ཁོང་ངི་མ་མིང་ཅན་མ་ཁག་ཅན་འདོན་ཐང་ཅིག་ཨིན་ཀྱག། ཏེ་ནེ་ཨི་མོག་མོག་པོ་ཁོང་ངི་མང་ཆེ་བ་བ་ཤ་མཉམ་པོ་ཅོ་རུག་ཡ་ལེ། ཏེ་ནེ་ར་ཤ་ལུག་ཤའང་ཅོ་ནོག། ཏེ་ནེ་ཡང་ཅིག་ཅིག་ཁོང་ངི་ཐུག་པ། ཐུག་པ་བོ་ཏེ་ནེ་ཁོང་མ་ཧྲན་ཏེ་དོན་འདུག། སྔ་མོ་ཅབ་བཞེངས་ཏེ་ཐུག་པ་དོན་འདུག། ཛ་རང་ཐུག་པ། གོང་ཟན་ལང་ཐུག་པ། ཐུག་པ་ནམ་སང་དོན་འདུག། ཏེ་ནེ་ཤ་ཁར་ཇི་ཚང་མའི་ནང་ང་ཤ་མེད་མཁན་ཅིག་ཧ་ལམ་ཡོང་ང་མི་རུག། མ་ནེ་ཝེ་ཇི་ཊེ་བལ་སུབ་ཅིག་གཏོང་ཟེར་ན་ཝེ་ཇི་ཊེ་བལ་བོ་ཡོང་འདུག། ཤ་མ་ནེ་བསམ་ཉན་ན་མི་རུག་མེད་པ་ལ། སོང་པ་ཝེ་ཇི་ཊེ་བལ་སུབ་པའི་ནང་ཤ་ཀ་ནེ་མེད་ཡོང་ཅེས། སོང་པ་ཁོང་ངི་མི་ཚེ་ཁག་ཨིན་ཏིག་འདུག་ཤ་བོ་ཡ་ལེ། ཏེ་ནེ་ཤའི་ནང་ནེ་ཡོག་ག་ཡང་མ་ཤ་སོ་སོ་གི་ནོག། ཀ་བོ་ང་ཏང་གུན་ལ་དོན་ཉོགས་མེད། ཨིན་ནང་ཡུལ་ཡུལ་ལེ་ལུགས་ཨིན་ནོག། ཁྲིམས་ཨིན་ནོག། ཨི་བོ་རྟ་ཤ་ཨིན་ནོག་ཡ་ལེ། རྟའི་ཤ་ཁོང་ངི་མ་ངམ་ཉམ་པོ་དོན་ན་ནོག། ཧོརས་མིཊ་རྟའི་ཤ། སོང་པ་རྟའི་ཤ་དོན་འདུག། རྔ་བོང་ངི་ཤ་དོན་འདུག། ཕྱ་མ་དོན་ཅན་ཟེར་འདུག། ཨིན་ནང་ཁྱི་ཏེ་ཟུག་ཟ་ཅེས་མན་ཟེར་འདུག་ཡ་ལེ། ཁྱི་ཟ་ཅེས་མན། རྟ་ཟ་ཅེས། ཀ་བོ་མ་ཧ་གོ་པོ་རག་ག་ལེ། ཁོང་ངི་རྟ་སྲལ་པ་ནེ་རྟ་བརྒྱ་སྟོང་སྲལ་ལ་ནོག། ཏེ་ནེ་རྟ་སྲལ་པ་ནེ་རྟ་ཟའང་ཟ་ཀྱག། རྟའི་འོ་མ་འཐུང་ང་ནོག་ཁོང་ནེ། རྟའི་འོ་མ་མི་འདྲ་དོན་འདུག། ཏེ་ནེ་འོ་མའི་ཀེ་ནེ་ཆང་ཅོ་རུག། ཏེ་ཆང་བོ་མ་མིང་ཅན་ཅོས་ཏེ་ཁོང་ངི་མིལཀ་བོཌ་ཀ་ཟེར་རིན་ཅིག་དང་། འོ་མའི་ཨ་རག་མ་མི་འདྲ་ངམ་ཅོས་ཏེ་ཁོང་ངི་ཤེས་རིག་གི་ཁག་ཅིག་གྱུར་ཏེ་དོན་འདུག་ཡ་ལེ། ད་ཤ་དོན་འདུག་ཟེར་ར་ནང་ཉམ་པོ་ང་ཏང་མང་པོས་ཏེ་ཙོགས་ལའང་གཟིགས་ཉན་ཅེས་ཨིན་ནོག། ཏེ་ནེ་ཁོང་ནང་པ་མ་ནོག་བུ་དིསྟ་མ་ནོག་ཤ་ཟ་ནོག་ཟེར་ན་ང་ཙམ་ཞིག་ཧ་གོ་རག། ཏེ་ནེ་བུ་དི་ཛམ་བོ་ང་ཏང་སེམས་སེ་ཡར་རྒྱས་སེ་ ལྟ་བ་ཞིག་ཡ་ཆོས་ཤིག་ཡིན་པ་སང་ན་ཏེ་ནེ་ཡུལ་ཡུལ་ལི་དོན་ཏང་ནང་འཚོ་བ་ཏེ་ཉིས་ཀའི་ནང་ཅང་ཁོ་དགག་སྐྱིལ་ཆ་མེད་ཀྱག་ལེ། ཁོང་ངི་མི་ཚེ་ཕུད་སྟངས་པོ་ཁོ་རང་ཤ་མེད་ན་ཡོད་མེད་ཨིན་ནོག། ཨི་རུ་མ་ནེ་ཞིང་བིང་ཟེར་ཅེས་ཤིག་ང་མ་ནེ་མ་མཐོང་། ར་ལུག་སེམས་ཅན་སྲལ་མཁན་བོ་རྐྱང་འདུག་ག་ལེ། སོང་པ་ཁོང་ང་གལ་ཏེ་ད་ཁྱོ་ཞ་ནང་པ་ཨིན་ནོག་བུ་དིསྟ་ཨིན་ནོག་ཤ་མ་ཟ་ཧེ་མོལ་བཏང་ན་ཏེ་ནེ་ཁོང་སྟོང་ཆ་ཅེས་ཨིན་ནོག། ཏེ་སྟོང་སེ་སང་ད་ཆོས་པོ་ཕང་ཨིན། ཏེ་སང་ང་ཡང་ཆོས་ཤིག་ཅོ་ཨིན། ང་སོན་ཏེ་ཨ་བོ་འདུག་དགོས། ང་ལྟོགས་རི་ཡ་ཀ་ཟུག་ཆེན་ཟེར་ཅེས་ཨིན་ནོག། ཏེ་ཕི་ཡ་ནང་པའི་ཆོས་པོའང་མ་ཕུན་སུམ་ཚོགས་པ་ཡོད་ཀྱག། ཀ་རུ་ཤ་དོན་ན་ཤ་དོན། སེམས་གཙང་མ་ཅོས་མོལ་མཁན་ནི་ཆོས་པོ་ཏེ་ཁོང་ནན་ཏེ་ཨིན་ཏིག་འདུག། ཨི་བོ་ནི་ང་ཡ་ཟ་ཅེས་པོ་ཁོ་རང་ཨིན། ཨི་བོ་མ་ཟ་ན་ཏེ་ནེ་ང་ཡ་ཅི་ཟེར། ཨི་རུ་རྩག་ཀེག་མ་ནེ་ཡོང་ཅེས་མན། ཏེ་རྩག་ཀ་བ་ར་ལུག་ཡོང་ཅེན། རྟ་ཡོང་ཅེན། གཡག་ཡོང་ཅེན། བ་ལང་ཡོང་ཅེན། ཏེ་གུན་ཟོས་ཏེ་ང་ཡ་འཚོ་བ་ང་ཞ་རྒྱུ་ཏེ་ཁོང་འཚོ་བ་ཏེ་ཨི་བོ་ཆོས་ནང་ཅང་དགག་སྐྱིལ་མེད་དེ་ཨིན་ནོག་ཟེར་ར་ཙོགས་ལ་ཁོང་ངི་ཤ་མ་ནེ་ཚལ་ཟར་གསུམ་ཤ་དོན་འདུག། ང་ཏང་མ་ནེ་ཤ་མ་ཟ་ན་ཁོང་ང་འགྲིག་ག་མི་རུག། སོང་པ་ཨི་བོ་ངའི་བསམ་པའི་ནང་ནང་པའི་ཆོས་ཟེར་ར་ཙོགས་ནང་ཅང་དགག་སྐྱིལ་ཞིག་ཨིན་ཏིག་མི་འདུག། ཅི་ཟེར་ན་ང་ཏང་ཐའི་ལེནྜ་ཀམ་བོ་ཌི་ཡ་ཕྱོགས་ལ་སྐྱོད་ན་ཏེ་ནང་ནའང་ཐའི་ལེནྜ་གུན་ལ་ཉ་དོན་ན་ནོག། མ་དོན་ན་ཅི་དོན་ཨིན་ཡང་ཏེ་ན་འོན་ཁོང་ངི་ཟས་གུན་ཨིན་ནོག། སོང་པ་ཆོས་ཁས་ལེན་མཛད་ད་འགྲོ་ཨིན་ན་ཉ་ཁོང་ངི་ཟན་ཁར་ཇི་སོང་པ་དོན་ཏེ་ཨིན་ནོག། ཏེ་ན་ཙོགས་ལ་ཨི་མོང་གོ་ལི་ཡའི་ནང་པ་འོ་ནེ་ཤ་མི་འདྲ་དོན་འདུག། བརྒྱའི་ནང་ནེ་80་བོ་ཏེ་ནེ་ནང་པ་ཨིན་མོལ་འདུག། ཨིན་ནའང་ཤ་མ་དོན་མཁན་ཅིག་མ་ནེ་ཡོད་ཀྱག་ག་ཟེར་ན་ཡོད་རིག་ད་ཡོད་ཀྱག། ཙ་པིག་དཀགས་པོ་ཆ་ཅེན་ཨིན་རུ་ཅང་ངང་ཐོབ་ཅེས་མན་ཟེར་འདུག་ཡ་ལེ། སོང་པ་འོ་ན་ཡུལ་ཀ་ཟུག་ཨིན་ཏེ་ན་ཙོགས་ལ་ཏེ་ནེ་མི་ཚེ་ཕུད་སྟངས་བོའང་ཡོང་ང་ཀྱག། ཨི་བོ་ཁོང་ངི་ཁག་ཅིག་འདུག། མི་ཚེ་ཨི་བོ་མེད་ན་ཏེ་ནེ་མི་ཁོ་རང་སྟོང་ཆ་ཅེས་ཙོགས་འདུག། ཏེ་ཕི་ཡ་ང་ཏི་ཡུལ་ལི་བྱང་ཐང་གུན་ལ་ཏེ་ནེ་ར་ལུག་མཉམ་པོ་ཏུ་རོ་སེམས་ཅན་མཉམ་པོ་གཡག་འབྲི་བ་ལང་ར་མ་ལུག་མཉམ་པོ་བཞུགས་མཁན་ང་ཏང་བྱང་ཐང་ང་ནོ་མེཌ་ས་ལེ་ཁ་ན་བ་དོཤ་མང་པོ་ཡོད་ཀྱག། ཁོང་ངང་ང་ཏང་ཤ་མ་ཟ་ཞིག་གི་ནང་པ་ཨིན་ནོག་ཟེར་ན་ཏེ་ནེ་མི་འདྲ་ཟུ་མོ་ཡོངས་ཏེ་ནད་ཡོངས་ཏེ་ཡ་ངལ་བ་ཅན་སོང་སྟེ་ཡོད་མཁན་བོ་ནི་ཟ་མ་ཟ་ཟེར་ར་རག། མེད་མཁན་ཅིག་ནི་ཀ་ནེ་ཁྱོང་ཟེར་པ་ཁོང་ཡུལ་ཕངས་ཏེ་ཀུ་ལི་ཡ་ཡོང་ཅེས་ནོག་ལེ། ཡ་ཨ་མ་བུ་མོ་གུན་ལ་ཨའི་རན་ཟེར་ར་ཙོགས་ཟས་གུན་ཨའི་རན་ནི་ཀ་མི་སོང་སྟེ་ཕྲུ་གུ་མ་ནེ་ཁམས་བདེ་མེད་མཁན་སྐྱེ་ཅེས་ནོག། སོང་པ་ཏེ་བོ་ལྟས་ཏེ་ཏེ་ནེ་ཁོང་ངི་ཟན་ནང་ཀྱང་འགྱུར་བྱ་མ་ཁྱོང་བ་ལ་མི་འདྲ་མ་ནེ་དོན་ཏེ་ཨིན་ཏིག་འདུག། ཏེ་བོ་ཁོང་ངི་མི་ཚེ་ཁག་ཅིག་འདུག་ཟེར་ཅེས་ཨིན་པིན་ཡ་ལེ། ལ་དྭགས་ལ་སྤེས་ཏེ་ཙོགས་འདུག་ཟེར་ན་ཙོགས་ཅི་ཟེར་ན་ལ་དྭགས་ལའང་ལ་དྭགས་ཙོགས་སི་ཡུལ་ལའང་མ་དོན་ན་འགྲིག་པོ་མ་འགྲིག་ཨིན་ཏིག། འོ་ད་ངས་བསམ་མ་རག། དགུན་ལ་ལ་དྭགས་པའང་དོན་ཅེས་པོ་འགྲིག་སྟེ་ཨིན་འགྲོ། ཅི་ཟེར་ན་ཨིན་ནའང་ང་ཏི་ཟས་ཨིན་ནོག། དབྱར་ལ་ང་ཏང་མ་དོན་ནང་འགྲིག་སྟེ་ཨིན་ནོག། དབྱར་བེ་ན་ང་ཏང་ཚ་སོད་མ་མི་འདྲ་ཡོད་ཀྱག། བྱང་ཐང་ཕུད་དེ་ནང་ཨེ་ལེ། ཏེ་ནེ་ང་ཏང་དབྱར་ལ་ཝེ་ཇི་ཊེ་རི་ཡན་གྱུར་ན་རྒྱལ་ལ་ནོག། ང་རི་ཐོག་པེ་ཀ་ཞུ་ན་ང་འོ་ཏེ་འོ་ཅོ། དབྱར་ལ་ང་ཝེ་ཇི་ཊེ་རི་ཡན་ཨིན། དགུན་ལ་ང་འཚོ་བའོ་ཏེ་ནེ་ལ་དྭགས་ཙོགས་སེ་ན་ཏེ་ཙམ་ཡོང་ང་མ་ནོག་ཟེར་པ་ཤ་ཟ་ནང་འགྲིག་སྟེ་ནོག་སང་། སོང་པ་ཏེ་བོ་ཁོང་ང་ད་དབྱར་དགུན་ཚང་མ་དོན་འདུག་པ། ང་ཏང་ལ་དྭགས་ཙ་པིག་སོ་སོ་ཞིག་སོང་པ། ཨིན་ནའང་ང་ཏི་བྱང་ཐང་གུན་སོ་སོ་མ་ནོག། ཁོང་ནང་ཙོགས་འདུག་ག་ལེ། ཡང་ཅང་ཚ་སོད་མ་མེད་པ་ལ་ར་ལུག་ཤང་ཡོད་པ། ཏེ་ནེ་ར་ལུག་པོ་དོན་ཏེ་ནོག། ཡ་ཇུ་ལེ། སོང་པ་ང་བོང་ནང་རྟ་ནང་ཏེ་ཚང་མ་ཁོང་མ་ངམ་མཉམ་པོ་དོན་ན་ཏིག་འདུག། ཏེ་ནེ་ཡང་མ་ལྡེ་མོ་ཟོབ་ཤེས་ཤིག་ང་ཏི་ལ་དྭགས་ནང་ད་དང་དེ་རིང་ང་ཏང་བཞེད་དིན་ཅིག་དང་ཨིན་ཏིག་འདུག། ང་ཏི་ལ་དྭགས་སི་སྔུན་མ་ཆུང་ངུན་ཟ་ནེ་ང་རང་ཨི་ཏུ་རག་ཨི་ཙོགས་མོང་ལོ་ཟེར་རིན་ཅིག་དང་ང་ཏང་མི་འདྲ་རྩེ་ཅེན་ན་ལེ། མོང་ལོ་ཟེར་རིན་ཅིག་དང་ཨི་རུས་པའོ། སོང་པ་ཨི་བོ་མི་འདྲ་མི་འདྲ་སྐད་གྲགས་ཅན་མིང་ཅན་ཟེར་ནའང་མ་ནེ་ཀལ་ཅར་བོ་ཁོ་རང་འདུག་ཡ་ལེ། མ་ནེ་གྲོང་གྲོང་ང་ཨི་བོ་མི་འདྲ་རྩེ་ཅེན་ཟེར་འདུག། ཕྲུ་གུ་ཚང་མས་ཨི་བོའི་ཡང་སྤང་རྩེ་ཅེན། ཡང་ཨི་བོ་སོ་དེ་ཅེས་སི་ཕི་ཡ་མོ་བཏབ་པ་ཙོགས་ཤིག་ཡང་གོ་ལོ་ཡ་ལེ། མོ་བཏབ་ཅེས་ཙོགས་སི་ཕི་ཡང་། ཏེ་ནེ་ཨི་བོ་ཁོང་ནེ་ལུག་ར་མ་ང་བོང་རྟ་ཟེར་ཏེ་ཀ་ཟུག་ག་བབས་ན། ཏེ་ཨི་ཟུག་ག་བབས་ན་ཁ་ཐོག་ག་གཟིགས་ཟུག་ནེ་ཞེ་ཏེ་བོ་ར་མ་ཨིན་ལོ་ཡོ་མེ་ཀ། ཁ་ཐོག་ག་ཡོས་པེ་ཀ་ཏེ་བོ་ལུག་ཨིན་ལོ། ཨི་ཟུག་ག་ཁལ་བུ་ག་ལུག། ཏེ་ནེ་ཨི་ཟུག་པེ་ཀ་ང་བོང་ཨིན་ལོ། ཨི་ཙོགས་ལ་བབས་ན་ལྗོངས་ཤིག་གི་ཀ་ཏེ་བོ་རྟ་ཨིན་ལོ། ཏེ་ནེ་ཀ་རེས་ཊོ་རན་དྲག་པོ་ནེ་དྲག་པོ་སི་ཊི་ཆེན་མོའི་ནང་དེ་རིང་ངས་ཉེ་ཞ་སི་ཊི་ཨུ་ལན་བ་ཏོར་རི་སྐོར་བོ་མ་ཤད་ད་ཨིན་ཡ་ལེ། སི་ཊི་ཨུ་ལན་བ་ཏོར་བོ་ཏེ་ནེ་ལན་ཌན་ནང་པེ་རིས་ནང་ཙོགས་འདུག། ངས་ཉེ་ཞ་སྒམ་ཡུལ་ལི་སྐོར་བོ་ཤད་ད་ཨིན། ཀ་བོ་ཏེ་ནེ་ང་ཏི་ལ་དྭགས་ནང་ཟོབ་སྤོ་འདུག། ང་ཏི་སྒམ་ཡུལ་གུན་ནང་སི་ཊི་བོ་མི་འདྲ་ཡར་རྒྱས་ཅན་ནི་སི་ཊི་འདུག། ཀེ་པི་ཊལ་བོ་ རྒྱལ་སའོ། ཏེ་ནེ་ཏེ་ནང་ཡང་ཚང་མས་འི་བོ་མ་རིན་ཅན་ཅོ་ཅེས་ཅི་ཡར་རྒྱས་ཆ་ནང་ཤེས་རིག་ནང་མ་ཉེ་མོ་བ་འདུག་འདུག་ཁོང་། སོང་པ་འོ་ཡི་ཁྲིམས་པོ་མོག་ལོ་ཡི་ཁྲིམས་པོ་ཏེ་ཁོང་ངི་ཀ་ཟ་ཁང་དྲག་པོ་ཞིག་ནང་ཆ་ནང་ང་ཞས་དཔེར་ན་རྒྱ་གར་རི་ཟ་ཁང་ང་ལེ་རྒྱ་གར་རི་ཟ་ཁང་ཞིག་ནང་དོན་ཏང་ངི་ཕི་ཡ་སྐྱོད་པིན་ང་ཡ་ཁ་ཅིག། མོང་གོ་ལི་ཡ་ནང་ཨིན་པ་སང་ན་རྒྱ་གར་རི་ཟ་ཁང་ཨིན་ནའང་ཁོང་ངི་རི་སེབ་ཤན་ནི་ཀ་འི་མོང་ལོ་ཀ་ནེ་མེད་བོར་ཏེ་ཡོང་འདུག་ཡ་ལེ། ཨ་སྒམ་པའི་ནང་མོང་ལོ་བོར་ཏེ་ཡོང་འདུག། ཏེ་ཏེའོ་ཕྲུ་གུ་ནེ་ཡང་སྤར་ཙེ་ནང་ཡ་ཕྱི་མི་གུན་ནེ་མོ་བཏབ་ནང་འི་བོ་ཀོ་ལ་ནོག་ལོ། འི་བོ་མེད་པ་མ་ནེ་འགྲིག་ཅེས་མན་ལོ། ཀ་ཟ་ཁང་ཨིན་ནང་ཀ་རུ་མི་འཛོམས་མད་ནང་ཏེ་རུ་འི་བོ་བོར་ཅེན་ལོ་ཡ་ལེ། སོང་པ་འི་ཟ་ཁང་པའི་ནང་རི་སེབ་ཤན་ནི་ཀ་མོང་ལོ་བོར་ཏེ་འདུག་པིན། ད་མོང་ལོའི་ཆོ་ལོ་ཙོགས་ལ་ཕང་ཅེས་ཨ་པ་རི་བའི་ནང་ང་སྲོག་སྟེ་ནང་ཏེ་ནེ་ཅིག་ཕང་འདུག་ག་ལེ། ཕང་ནང་ཉམ་པོ་ཚང་མའི་སང་དཀགས་པོ་ཡ་དྲག་པོ་ཡ་བསོད་བདེ་ཅན་པོ་ཏེ་ནེ་འོ་བོ་ཐེ་ཅེན་ལོ། ཚང་ཀ་སོ་སོ་ཡོང་ན་ཅིག་ཅིག་ར་མ་ཅིག་ཅིག་ལུག་ཅིག་ཅིག་རྔ་བོང་ཅིག་ཅིག་རྟ། འི་ཙོགས་ལ་ལྗོངས་སེ་ཀ་གཉིས་ལེབ་ལེབ་བ་ཁལ་བུག་ནང་གང་སྐྱལ་ལ་རེ་རེ་ཡོང་ན་ཏེའོ་ཚང་མའི་སང་དྲག་པོ་ཐེ་ཅེན་ལོ། ཏེའོ་ལམ་འགྲོ་རྒྱུག་ཅེས་ཟེར་ཅེས་མ་ན་ལེ། ང་ཏང་བསོད་བདེ་ཡོད་ཁན་ཟེར་ར་ཙོགས་ལ། སོང་པ་རང་ཅི་བསམ་ནང་བསམ་སྟེ་ཏེ་ནེ་འི་བོ་སྲོག་སྟེ་ཕབ་ཅེན་ལོ་ཡ་ལེ། སོང་པ་ངས་ང་ཁོང་ངི་ཅོ་ཅུག་ངའང་སྲོག་སྟེ་ཅིག་ཕངས་པིན་པ་ངས་ཅི་གཟིགས་འདུག་ཨ་ཀ་ཡོད་ཁན་བོ་ཨིན་ནོག་ཡོས་པ་ཕྱོགས་པའི་ཀ། ཏེ་ནའོ་ཡོངས་ཀའོ་ཁོང་ངི་ཚང་མའི་སང་བསོད་བདེ་ཅན་ཐེ་ཡ་ནོག་ལོ། ཁྱེ་རི་བྱ་བ་ལམ་འགྲོ་རྒྱུག་ཅེས་ཨིན་ནོག། བསམ་ཁན་ཚང་མ་འགྲུབ་ཅེས་ཨིན་ནོག་ལོ། ཅི་ཟེར་ན་ཁྱེ་རང་རྟ་ལུག་རྔ་བོང་ནང་ཅི་ཟེར་ཨིན་ར་མ་ཚང་ཀ་ཡོངས་ཏོག་ལོ། སོང་པ་ང་རེ་བ་རག་ང་ཏང་ལ་དྭགས་ནེ་ཏེ་ནེ་སོག་ཡུལ་ལི་ནང་ཅི་ཞིག་ཐབས་སོ་མ་རིག་ཅོ་ཅེས་ཅོ་ན་ཏེ་ནེ་ཏེ་གུན་འགྲུབ་ཅེས་སི་རྟགས་ཨིན་འགྲོ་བསམ་སྟེ་སོང་པ་འོ་ཙོགས་ཤིག་ག་ཁོང་ངི་ཤེས་རིག་པོ་འདུག། འི་ཚང་མ་ཁོང་ངི་ཁག་ཐེ་རུག་ཤེས་རིག་གི་ཡ་ལེ། སོང་པ་འི་བོ་ཞིག་ཙ་པིག་ངེ་ཞ་ཤད་ཨིན་བསམ། ང་ཏི་ལ་དྭགས་ནང་མ་ཟོབས་པོ་ཚོར་ང་ཏང་ཕྲུ་གུ་ཟ་ནེ་ཡང་ངེ་ཞ་མང་པོ་རྒྱུས་ཡོད་འགྲོ། འི་རྩེད་མོ་བོ་ང་ཏང་འི་ཡང་སྤ་བོ་མང་པོ་རྩེ་ཅེན། གེམ་རྩེ་ཅེན་ཕྲུ་གུ་ནེ་ཧ་ལ་ལེ། ད་ཡུལ་ཡུལ་ལ་སོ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 ་ཡོད་འགྲོ། འི་རུ་ཁོ་རང་སོ་སོ་ཡོང་འདུག། ཨིན་ན་འོ་འི་རྟ་ལུག་རྔ་བོང་ནང་ར་མ་ཟེར་ཁན་བོ་ཁོང་ངི་འི་ཙོགས་པོ་ཅི་ཚང་མའི་ནང་ཨིན་ནའོ་ཐེ་ཅེན་ཟེར་འདུག་ཡ་ལེ། སོང་པ་འི་བོའང་ཡང་ལྡེ་མོ་ཁོ་ཚོར། ཏེ་ནེ་ང་ཏང་ལ་དྭགས་ལའང་ངན་ངོན་མའི་འི་ཚིར་གུན་ཕང་གོས་མེད་དེ་ནོག་པ་ཧ་ལ་བསམ་བཅུག་ས་ལེ། ཁོང་ཙམ་ཞིག་སིལ་ཁན་གྱུར་ནང་མི་འདྲ་མ་ནེ་ལན་ཌན་ཙོགས་པེ་རིས་ཙོགས་སེ་ཡར་རྒྱས་ཆ་ནང་རྒྱལ་ས་བེ་ན་ཏེ་ནེའང་ཁོང་ངི་ཁོང་རི་ངོན་མའི་ཚིར་བོ་འདྲ་འདྲ་བསྟན་འདུག། ཏེ་བོ་ང་མ་ལྡེ་མོ་ཚོར་ཡ་ལེ། སོང་པ་ད་འི་ཀ་ནེ་ཡང་བ་ངས་ངེ་ཞ་ཉམ་པོ་ཡང་དུས་མ་མང་པོ་ཆ་རུག། འི་ཀ་ངས་སྟོབ་ཤེ་རིང་ཅོ་ཨིན། ཐོ་རེ་ཡང་ཞུ་ཨིན། ཡང་དྲི་བ་ག་ཡོད་ན་ངས་དྲི་ནང་འགྲིག་ཞུ་ཅེས་རག་ཡ་ལེ། དྲི་བ་ཡོད་ན་དྲི་ཡ་མཛད། ཅི་ཟེར་ན་རིང་མོ་ཆ་རག་དུས་པོ་བཤད་རྒྱུ་ད་མ་མང་པོ་ཡོད། ཉན་ན་ངས་ཐོ་རེ་ཡང་ཁོ་ཅོ་ཨིན། ཐོ་རེ་ངེ་ཞ་ཡང་འི་སང་ཐེབས་ཞུ་ཨིན། ཡ་ལེ་ཡ། ངེ་ཞའི་ནང་ནེ་སུ་ག་ལ་དྲི་བ་ག་ཡོད་ན་དྲི་ཡ་མཛད། ངས་ལན་བཏང་ཅེས་སི་བརྩོན་འགྲུས་ཅོ་ཨིན། ཅིག་ཅིག་ངེ་ཞའི་དྲི་ཡ་མཛད་དེ་འདུག། རིན་ཆེན་ལེ། ཨེན་ཝའི་རོན་མེན་ཊལ་ཁོར་ཡུག་གི་ཐོག་ནེ་ཀ་ཟུག་ཞིག་འདུག་ལོ། མོང་གོ་ལི་ཡ་ཡང་ཨུ་ལན་བ་ཏོར། འོ་ད་ངེ་རང་མ་དྲི་བ་རྒྱལ་ལ་དྲི་ཡ་མཛད། ཁོར་ཡུག་གི་ཐོག་ནེ་ཟེར་ན་ད་ཨུ་ལན་བ་ཏོར་ཁོ་རང་བེ་ནང་ང་མ་དུད་པ་ཅན་ཨིན་ཟེར་འདུག་ཡ་ལེ། མ་ནེ་པོ་ལུ་ཊེཌ་མང་སྟེ་ཡང་པོ་ལུ་ཊེཌ་ཨིན་ཟེར་འདུག། ཅི་ཟེར་ན་ཁོང་ངི་རྡོ་སོལ་ད་བསམ་མེད་པ་དུག་ཅན་ཟེར་འདུག། གྲང་མོའི་དགུན་ནེ་ཕི་ཡ་རྡོ་སོལ་བོ་ཀོའི་ལ་ཁོང་རང་ཡུལ་ལ་མ་ཧྲན་ཏེ་བིང་ང་ཀྱག། མ་ཚད་ཁོང་ཨེགས་པོར་ཅོ་ཅན་ལོ་ཅའི་ན་འོན་ལ་རྡོ་སོལ། ཏེ་ན་རྡོ་སོལ་བེ་ཀ་ཡུལ་བོ་གང་པོ་ཧྲོད་ཀྱག་ལེ། པད་དྲོན་མོ་ཅོ་རུག་དྲོན་མོ་ཅོ་རུག། ཚད་པ་ཡོང་ཅེས་ནང་ནང་ང་ཚད་པ་ཡོངས་ཏེ་མ་ནེ་དཀགས་པོ་ཐོང་། ཕི་ལོག་ག་མའི་ནས་ 15 20 ཡོད་ཀྱག་དང་དེ་རིང་ཡང་ནང་ཁུག་ག་པད་ 27 ནེ་ཐལ་ཅོས་ཏེ་ཏེ་ཐོག་ནེ་མ་སྐྱག་ལང་འདུག་ཡ་ལེ། མི་འདྲ་ཊི་ཤར་ཊི་ནང་འདུག་ཅེས་སུ་ག་དེ་སྐར་ཁུང་གུན་ཕེས་ཏེ་ཡོང་འདུག། ཚད་པ་སོང་སྟེ། སོང་པ་ཏེ་རྡོ་སོལ་དུག་ཅེས་པེ་བཞག་སྟེ་ཨུ་ལན་བ་ཏོར་མ་ནེ་ one of the most polluted city གྱུར་ཏེ་ཨིན་ཟེར་འདུག་ཡ་ལེ། ཏེ་བོ་ད་སོང་ལོ་ཀལ་པོ་ལུ་ཤན། ཏེ་བོ་མན་པ་ལ་གློ་བལ་ཝོར་མིང་ཡང་མ་ཁྱད་ལེབ་སྟེ་ཨིན་ཏིག་འདུག། ཁོང་ངི་རུ་ཆུ་དཀོན་མང་ང་ནང་མང་ང་ཆ་ཟེར་འདུག། སྔུན་མ་ནེ་ཡོད་ཀ་ནེ་རྩྭ་ཀ་འོན་སྐམ་ཤེས་ཆ་རུག། ལྕང་མ་འོན་སྐམ་ས་ལ་ཐོང་འདུག་ཟེར་འདུག་ཡ་ལེ། ཏེ་ནའོ་ཙོགས་ལ་ཏེ་ནེ་ཁོང་ངི་པེ་ཐང་ གྱུར་རིན་ཆ་རུག་ཟེར་དུག། ཀ་རུ་གོ་མ་རྩྭ་ཁ་ཡོད་པིན་ཏེ་འུ་ནེ་ཀ་ཌེ་ཟར་ཊི་ཕི་ཀེ་ཤན་ཟེར་དུག་ཡ་ལེ། ཌེ་ཟར་ཊ་གྱུར་རིན་ཆ་རུག་ཟེར་དུག། སོང་པ་ཉེ་རང་བསྟན་འཛིན་དབྱངས་སྒྲོན་ཡང་ཏེ་ཡ་ཟེར་ཏེ་དུག། ནེ་ཅར་ཀ་ཟུག་ཞིག་དུག་མོང་གོ་ལི་ཡ་ནང་ཟེར་ཏེ། སོང་པ་མོང་གོ་ལི་ཡ་བོ་ཨིན་ན་ཟུག་ག་ད་སྟེབ་ཟེར་དུག་ཡ་ལེ། སྟེབ་ཨི་མ་འཇིག་རྟེན་ནི་ཁ་ཐོག་ག་ལེབ་ཨིན་ཅིག་ཏང་ཨིན་ནོག། ད་འཇིག་རྟེན་རིལ་རིལ་ཡོད་ན་ཏེ་བོའི་ཁ་ཐོག་པའི་ཀ་ལེབ་ཨིན་ལེབ་ཨིན་ཨིན་ནོག། ཏེ་ནེ་ཨི་ཀ་མ་ཐང་ཀ་ཆེན་མོ་ཆེན་མོའི་ནང་རྩྭ་ཁ་ཡོང་ང་ཟེར་དུག་ག་ལེ། པཱས་ཅར་སི་སྟེབ་པཱས་ཅར་སི་ཏེ་ནང་ར་ལུག་མི་འདྲ་ཧྲལ་ཅེས་ཡོད་ཏེ་ནོག། ལྕང་མ་མ་ཉུང་མ་ནེ་མཐོང་ང་མི་རུག། ཆུའི་ཐ་མ་རི་ག་ལྕང་མ་མཐོང་ན་མཐོང་། ཏེ་མི་ནང་ནེ་ཡང་ཡུལ་ལད་ནང་ང་ཏི་མ་ལྕང་ཉིས་ཀ་ཡང་ལ་དྭགས་ནང་མ་ཧྲན་ཏེ་ཟོབས་དུག། ཡུལ་ལད་ནང་མ་ལྕང་ཁོང་ངི་མང་པོ་བཙུགས་དུག། ཆུ་ཡོད་ས་འོན་ལ་མེད་ས་འོན་ལ་ཏེ་ནེ་ཧ་ལམ་ལྕང་ཡོང་ང་མི་རུག་ཡ་ལེ། རྩྭ་རྐྱང་རྩྭ་རྐྱང་ཏེ་ན་བོ་ར་ལུག་གུན་ནེ་དོན་ན་ནོག། སོང་པ་ཏེ་བོ་དུག། ཨེན་ཝའི་རོན་མེན་ཊ་ལི་ཏེ་ཙོགས་དུག། གངས་རི་ཡོད་ཁན་གུན་ཏེ་ནེ་ཞུན་ཆ་ཟེར་དུག། ཏེ་ན་ཙོགས་ལ་བེ་ཐང་བོ་མང་ང་ཆེ་ཡ་ཆེ་ཡ་ཆེན་ཐང་གྱུར་རིན་ཆ་རུག། རྩྭ་ཁ་གུན་ཚར་རིན་ཆ་རུག། ལྕང་མ་སྐམ་སིན་འོ་ཏེ་ཙོགས་ཡོད་ཟེར་དུག་ཡ་ལེ། ཡང་དྲི་བ་དྲི་ཡ་མཛད་ཅུ། Can further explore education system ཨེ་ཕི་ཡ་ཟེར་ཏེ་དུག། ངས་ཐོ་རེ་མང་ང་རིག་ཡང་ངེ་ཞ་ཞུ་ཨིན། དཀོན་མཆོག་བཀྲ་ཤིས་ལེ། ངས་ད་རེ་ཞུ་བ་ཙོགས་ལ་ཁོང་ངི་ཡི་རུ་འོ་ཏེ་ཚིར་གུན་མ་བདེ་མོ་དུག། དགུན་ནེ་ཆུ་ཊི་ནང་དབྱར་རེ་ཆུ་ཊི། ད་ཏེ་སང་མང་ང་ངས་ཡང་ཐོ་རེ་གུན་ཞུ་ཨིན། མི་གུན་རང་ངི་ལས་ནང་ཚོང་གུན་ནི་ནང་ང་ཨོ་ནེསྚ་དུག་ག་མི་དུག་ཟེར་ཏེ་དུག་ཡ་ལེ། ཉེ་རང་ཝན་ཛིན་ནེ། གཞན་ཨིན་ན་ཟུག་ག་མི་ཕལ་པ་གུན་གཟིགས་ན་མ་ཁ་ཏང་ནང་དྲང་པོ་ཙོགས་མཐོང་དུག་ཡོང་དུག། ཚང་མ་མ་མི་རྒྱལ་ལ་རྐྱང་ཡོང་དུག། ཨིན་ནའང་ཁོང་རང་ངི་མོལ་ཅེས་ལ་དག་ས་ཀ་རབ་ཤན་མ་མང་པོ་ཆེན་ཡོད་ཟེར་དུག་ག་ལེ། ཏེ་ནེ་ཧྲི་དེ་འུ་སྐྱོང་མང་པོ། ཏེ་ནེ་ཕྱུག་པོ་གུན། ཕྱུག་པོ་གུན་ཚོང་པ་གུན་པ་ཝར་རི་ནང་ཡོངས་ཏེ་ཏེ་ནེ་ཁོང་ངི་ལག་ག་མང་ཆེ་རྒྱུ་ནོར་ནང་དབང་ཆ་ཉིས་ཀ་ཆེན་ནང་ཡོད། ཏེ་ནེ་ཁོང་ནེ་མའི་ནིང་ས་བྲུས་ཏེ་མཐིལ་ནེ་ཏེ་ནེ་གསེར་ནང་དངུལ་ནང་ར་གན་ཟངས་ནང་རྡོ་སོལ་ནང་ཏེ་ཚང་མ་ཕིངས་ཏེ་ཕི་ལོག་གི་ཡུལ་གུན་ལ་བཙོང་ཨིན་ཡོད། ཡང་ཏེ་ནང་ཀ་རབ་ཤན་མ་རྒྱ་ཆེན་མེ་ཀ་ཀ་རབ་ཤན་མང་པོ་ཡོད། ཕལ་པ་མི་མང་སེ་ཁྲོ་ཏེ་ཙམ་མེད་ཟེར་དུག་ཡ་ལེ། སོང་པ་སྤྱོད་པའི་ཁྱད་གུན་ལེབ་ཨིན་ཨིན་ཏིག་དུག། ཨི་རུའང་མི་གུན་ནི་ནང་མ་ཚེར་ཀ་དུག་ཏེ་སྐོར་ལ། ཨིན་ཀམ་ཀ་ཟུག་ཞིག་དུག་ལོ་ར་ལུག་བ་ལང་གུན་ནི་ཀེ་ནེ་ཡ་ལེ། ད་ཁེ་མོ་ཡོད་ཏིག་དུག། མི་ཡ་སྐྱོག་ཤེས་སེ་ཕི་ཡ་ཤ་ཟེར་ར་ནང་ཉམ་པོ་ཀིར་མོ་200་རི་ག་ཀི་ལོ་ཡོང་ཅན་ཟེར་དུག་ཡ་ལེ། 100་ནེ་200་གཞུང་ང་ཀི་ལོ་ཡོང་ཅན་ཟེར་དུག་ཤ། ར་ཤ་བ་ཤ་གུན། སོང་པ་ཕྱོགས་གཅིག་ནེ་ཏེའོ་མི་ཡ་ཟ་ལ་ཁེ་མོ་སོང་པ་རྒྱལ་ལ་སོང་། ཏེ་ནེ་ར་ལུག་ཧྲལ་ཁན་ནི་ཕི་ཡ་ཏེའོ་རྒྱལ་ལ་མ་ནོག་ག་རྒྱལ་ལ་ཨིན་ནོག་ག་ཟེར་ན་ཁོང་ངི་ལག་ག་བརྒྱ་ཕྲག་སྟོང་ཕྲག་གི་ནང་ར་ལུག་ཡོད་པ་སང་ན་ཏེའོ་མ་རྒྱལ་ལ་ཡོང་གོ་ཡོང་ང་ཀྱག། སོང་པ་ར་ལུག་སྤེལ་ཁན་གུན་ངལ་བ་ཅན་ཡོད་ད་ཙོགས་ཤིག་མ་མཐོང་། མ་ངམ་ཉམ་པོ་ཀུར་རེ་རེ་ཕི་ལོག་ག་ཀར་གཅིག་ཡ་གཉིས་བོར་ཏེ་ཡོང་དུག་ཡ་ལེ། ར་ལུག་མི་འདྲ་ཧྲལ་ལ་ནོག་པ། ཨིན་ནའང་ཀར་གཅིག་མོ་ཊར་སའི་ཀལ་གཅིག་སུའི་ཕི་ལོག་ག་ཊྲག་གཅིག་བོར་ཏེ་ཡོང་དུག། སོང་པ་སིལ་ཁན་ཨིན་ནོག། ལི་ཊ་རེ་སི་99% ཨིན་ནོག། སོང་པ་ཡུ་ཅང་ལས་སྣ་མ་ཐོབ་པ་ཅོས་ཏེ་མ་ནོག། ཁོང་ངན་ངུན་མེ་ནང་ཡོང་གོ་ཅན་ནི་ལས་སྣེག་སོང་པ་སང་ན་ར་ལུག་ཧྲལ་ཏེ་ཨིན་ནོག། སུ་བོ་ཚང་མའི་ལག་ག་ཟ་ཅེས་འཐུང་ཅེས་སི་ད་མ་ནེ་མ་ནེ་སྤེ་ར་ཡོད་ཏིག་མི་དུག། མ་ནེ་མངས་ཏེ་སོང་སྟེ་གོད་ལ་བཏང་སྟེ་ང་ཚེར་ཀ་ཡོང་རག། ཤ་གུན་ཕེད་ཟོས་ཏེ་ཕེད་པོ་ཕང་དུག་ཡ་ལེ། ཏེའོ་མ་ནེ་སོ་དེ་མེད་དུག་སམ་རག། ཏེ་ནེ་སེམས་ཅན་སད་དེའང་ཅི་ཡ་ཕན་སམ་རག་ལེ། ཁོ་ཟའང་མ་ཟ་ལ་ཏེ་སང་ད་ཁོ་གཉིས་མ་སད་ད་གཅིག་སད་དེ་གང་མའོ་དོན་པིན་ན། ཏེ་ཨི་ཀ་གོད་ཀ་མ་མང་པོ་བཏང་ང་ཐོང་། ཁར་ཇི་གུན་མ་ནེ་ཟ་ཁང་གུན་ནི་ནང་ང་ཕེད་ཟོས་ཏེ་ཕེད་ཕང་ང་ཙོགས་ཏེ་ཟུག་ག་མ་སྐྱག་ལང་དུག། མན་ན་ཏེ་ནེ་ཡོང་སྒོ་མ་རྒྱལ་ལ་ཨིན་ཏིག་དུག། ཅང་ཏེ་ཟུག་ངལ་བ་ཅན་ཅིག་སུའང་ཐོང་ང་མི་རུག། ཊྲན་སི་པོར་ཊེ་ཤན་ནོ་མེ་ཌིག་གུན་ནི་ཅི་དུག་ལོ་བསོད་ནམས་དོན་གྲུབ་ལེ། སོང་པ་རྟའི་ཀ་ཞོན་ཏེ་ཡོང་དུག་པ་མ་ཉུང་ཡོང་དུག། དང་དེ་རིང་ཡང་མང་པོ་མོ་ཊར་སའི་ཀལ་ལི་ཀ་ར་མ་ལུག་ཚོན་ནང་ཐོང་དུག། ག་རི་ནང་ཚོན་ནང་ཐོང་དུག། ཡང་བར་བར་ལ་རྟའི་ཀའང་ཞོན་ཏེ་ཐོང་དུག། རྟ་དུག་པོ་མ་མང་པོ་དུག། མ་ནེ་རྟ་འདིང་དུག། ཨིན་ནའང་མོ་ཊར་འཁོར་ལོའང་མ་མང་པོ་དུག། རྟ་ནང་རྔ་བོང་ནང་ཏེ་ཙོགས་ཚང་མ་ད་མ་ར་ལུག་གི་མ་ཕྱུག་པོ་ཨིན་ཏིག་དུག་པ་ཡ་ལེ། Women in Mongolian society. བུ་མོ་གུན་ནི་གནས་ལུགས་ཀ་ཟུག་ཞིག་འདུག་ཟེར་རིན་ཅིག་དང་། ཙམ་ཞིག་ང་མཐོང་ཨིན་ན་ཟུག་ག་བུ་མོ་གུན་ཅི་ལས་ཚང་མའི་ནང་ང་འདྲ་འདྲ་གོ་བ་བིང་སྟེ་མཐོང་འདུག། ཏེ་བོ་མོང་གོ་ལི་ཡའི་སང་མང་ང་ཀོ་མུ་ནིསྚ་ཏི་དུས་སི་ནང་འགྱུར་བ་ཨིན་འགྲོ་སམ་རག་ཡ་ལེ། མོང་གོ་ལི་ཡ་1920ཞིག་ནེ་ཕར་ལ་1921-22ཞིག་ནེ་ཕར་ལ་ཀོ་མུ་ནིསྚ་གྱུར་ཀྱག། སོ་བི་ཡེད་ཡུ་ནི་ཡན་ནང་ཉམ་པོ། ཏེ་ནེ་1980ཞིག་ཚག་པ། ཏེ་དུས་པེ་ན་ཏེ་ནེ་འི་འགྱུར་བ་མ་མང་པོ་ཡོན་ཏན་ནི་འགྱུར་བ་བོ་ཏེ་དུས་སི་བཀའ་དྲིན་ཨིན་ནོག། ཏེ་ན་ཙོགས་ལ་བུ་མོ་ནེ་དབང་ཆ་བོ་ནང་ཏེ་དུས་སི་ཨིན་ནོག། སོང་པ་ཨིན་ན་ཟུག་ག་བུ་མོ་མ་ཁོ་ཙོགས་མཐོང་འདུག། ཅི་ཚང་མ་ལས་གུན་ནི་ནང་ང་འདྲ་འདྲ་མ་ནེ་གོ་ཆོད་ཙོགས་མཐོང་འདུག། མ་མང་པོ་ཞིག་ད་རུང་ང་རྒྱུས་མ་སོང་། པར་ལི་མེན་ཊི་ནང་མེམ་བར་ཙམ་ཡོད་གུན་ངས་དྲིས་ཏེ་ངས་ཞ་ཡིན། ཡ་ལེ། ཏེ་ནེ་ཊི་ཅར་གུན་ལོ་ཀལ་འདུག་ག་ནོན་ལོ་ཀལ་འདུག་ལོ་སེག་མོལ་ནེ་སློབ་ཕྲུག་གུན་ནེ། འོ་དགེ་རྒན་གུན་ཏེ་ནེ་ཁོང་རང་ཡུལ་ལྗོངས་སི་ནང་ནེ་ཧི་ཡོང་ང་ལ་མཐོང་ན་ནོན་ལོ་ཀལ་ཅིག་ད་ཕི་ལོག་ཅིག་ནེ་ཁོང་ང་ཏི་ལ་དྭགས་ལ་མེ་ནེ་ཡང་གང་བོ་ཞིག་ཨང་མ་ནེ་ཐག་རིང་ཅིག་ནེ་དགེ་རྒན་ཀལ་ཉོག་ཞིག་ཡོད་མེད་ཀྱག་ཡ་ལེ། ལ་དྭགས་ལ་སྔུན་མ་ཏེ་ནེ་ལ་དྭགས་པ་སིལ་ཁན་མེད་པ་སང་ན་ཕི་ལོག་ནེ་ཀལ་ལད་ཀྱག། ལ་དྭགས་པ་སིལ་ཁན་དགེ་རྒན་ཅོ་ཅེས་ཡོད་མེད་པ་སང་ན། དག་ས་ལ་དྭགས་ཁོ་རང་ནེ་ཀལ་ལ་ནོག་པ། ཨིན་ནང་ང་ཏང་ལེ་ནེ་བྱང་ཐང་ཀལ་ལ་ཙོགས་ནུབ་ར་ནེ་ཨང་ཤམ་ཇི་ག་ཀལ་ལ་ཙོགས་ཏེ་ཙོགས་མང་པོ་འདུག། འི་ཡུལ་ཚང་མའི་ནང་རང་རང་ཡུལ་ལྗོངས་སི་དགེ་རྒན་གུན་ཡོང་ང་ཏིག་འདུག། ཡ་ལེ། སེམས་ཅན་གུན་ནང་འབྲེལ་ཀ་ཟུག་ཞིག་འདུག་ལོ། ཝའིལ་ལའིཕ་ནང་ཉམ་པོ་ང་ཙམ་ཞིག་མཐོང་མ་ནེ་ཅར་ལ་མ་རྩི་བ་ཅོ་རུག་ག་ལེ། ང་ཏང་ངི་ཡུལ་ལ་བོན་པོ་ཟེར་ར་ཙོགས་ལ་ཁོང་ངི་རུ་ཤ་མན་ཟེར་འདུག་ག་ལེ། ནེ་ཅར་ཝར་ཤི་པརས། ཏོ་འི་ཆོས་གུན་ཡོང་ངེ་སང་གོ་མ་མི་གུན་ནེ་ཅར་ཝར་ཤི་པར་ཡོང་ང་ཀྱག་ཟེར་འདུག་ག་ལེ། ཀ་བོ་ནེ་རི་ཡ་ཅོ་ལད་ཡ་སེམས་ཅན་གུན་ལ་ཅོ་ལད་ཡ་ཏེ་ནེ་ལྕང་མ་གུན་ལ་ཟླ་བ་ཉི་མ་གུན་ལ་ཅོ་ལད། ཏེ་གུན་ལ་ཤ་མན་ནེ་ཅར་ཝར་ཤི་པར་ཟང་ཟེར་འདུག། དག་ས་མང་པོ་ཏེ་ཙོགས་སི་ཕྱོགས་ལའང་ཆེན་ཡོད་ཟེར་འདུག་ག་ལེ། ནེ་ཅར་ཝར་ཤིབ་ཕྱོགས་ལའང་མང་པོའི་ནང་ང་ཏེ་ཙོགས་ཅོ་ཅེས་སི་ཁོ་འདུག། ཨིན་ཊྲེསྚ་འདུག་ག་ལེ། ཏེ་ནེ་གེམས་ཅི་འདུག་ལོ་མོང་གོ་ལི་ཡ་ནང་ཚང་མའི་སང་ཁག་ཅན་གེམ་ཅིག་ཅིག་ཁོང་ནེ་རེས་ལིང་ཨིན་ཏིག་འདུག་ཡ་ལེ། རེས་ལིང་བོ་མོང་གོ་ལི་ཡ་མ་ཏེ་ནང་ནེ་ཡང་མོང་གོ་ལི་ཡན་རེས་ལིང་མ་མིང་ཅན་ཐེ་རུག། ཏེ་སྟིང་ནེ་ཏེ་ནེ་ཧོརས་རེ་སིང་རྟ་རྒྱུག་པོ་ཁོང་ངི་ནམ་བར་གཉིས་པ་ཨིན་ལོ། ཏེ་ནེ་མདའ་འཕངས་ཨར་ཅི་རི་ཨང་གསུམ་པའི་ཀ་ཨིན་ལོ། རེས་ལིང་བོ་ཕུད་དེ་ནང་ཏེ་ནེ་ལ་དྭགས་ནང་ཙོགས་ཨིན་ཏིག་འདུག་ཡ། ཡ་ལེ། ཨི་ཀ་ནོར་གེ་ལི་བྲིས་ཏེ་འདུག། Life expectancy of Mongolians. འོ་ད་ལའིཕ་ཨེགས་པེག་ཊེན་སི་བོ་ང་ཏི་ཅེས་མ་སོང་། ཨིན་ནང་ང་ཏང་དག་ས་ཨིན་ན་ཀ་ལྟས་བཏང་ན་ཀ་ཟུག་མི་ཚེ་ཙམ་ཞིག་རིང་མོ་ཁོང་ཡོང་འདུག་ཟེར་ཏེ་ཧ་ལ་ལེ། ཨིན་ན་ཟུག་ག་ཁོང་ཙམ་ཞིག་ཉན་ནང་རི་ལུང་སེ་ནང་ང་ར་མ་ལུག་ཉམ་པོ་མ་ཐད་པོ་ཡོང་ཅན་ཟེར་འདུག་ག་ལེ། ད་རེས་སེ་ཨ་མ་ལེ་ཞིག་མ་གཟིགས་ས་ངེ་ཞེ། ངེ་མཛའ་བོའི་ཨ་མ་ལེ་ཨིན་ནོག་ཟེར་ཏེ། ཏེ་ཨ་མ་ལེ་ཡ་ཁོང་ངི་ཙམ་བོ་ཨུ་ལན་བ་ཊོར་ལ་ཡོང་ཟེར་སྤིན་ལོ། ཁོང་རང་ཨུ་ལན་བ་ཊོར་ལ་བཞུགས་འདུག་བུ་ཚའོ། ཨ་མ་ལེ་མ་ནེ་ཡོང་ང་མི་རུག་ལོ། ང་ང་རི་སྒམ་ཡུལ་ལ་ར་ལུག་ཉམ་པོ་ང་སྐྱིད་པོ་རག། ང་ཏི་ཨ་མ་ལེ་ཡང་མང་པོ་ཡོང་ང་མི་རུག་ལེ། ཏེ་ཙོགས་ལ་ཁོང་མ་ནེ་ཡོང་ཅེས་སི་ཁོ་ཡོང་ང་མི་རུག་ལོ་ཡ་ལེ། འདོད་པ་ཤེ་ཧེར་ནང་ཡོང་ཅེས་སི་ཁོང་མ་ནེ་ཅར་ལ་ཐད་པོ་ཨིན་ཟེར་འདུག། མ་ནེ་རྒྱལ་སའི་ནང་ཁོང་ཚུབ་ཤེན་ཟེར་འདུག་ཡ་ལེ། སོང་པ་ཏེ་ཙོགས་པོ་ང་ཟེར་ར་ལ་མཐོང་། ངེ་བསམ་པའི་ནང་འོ་ཏེ་ཞིག་ཨིན་ཏིག་འདུག། ཏེ་ནེ་ལའིཕ་ཨེགས་པེག་ཊེན་སི་བོ་ཨི་ཀ་ལོ་70བྲིས་ཏེ་འདུག་ཡ་ལེ། ལོ་70ཞིག་ཚག་པ་མི་གུན་འཚོ་བ་ཀྱག། ཀའོ་རིང་མོ་ཨིན་ནོག། ཨིན་ནང་མ་ཧེ་རན་རིང་མེ་གང་མ་ནོག། ང་ཏང་རྒྱ་གར་སང་རིང་ཨིན་ནོག། ཨིན་ནང་ཁོང་ངི་རུ་ད་ཏེ་གྲང་མོ་བེ་ན་མ་ནེ་མ་ནེ་རྒན་རྒོན་མ་གྲོངས་སོག། ཨིན་ནང་མི་འདྲ་དྲོན་མོ་ཅོས་ཏེ་ད་འདུག་འདུག་པ། ཨིན་ནང་ཡུལ་བོ་ཏེ་གྲང་མོ་ཨིན་ནོག། སོང་པ་ལའིཕ་ཨེགས་པེག་ཊེན་སི་མང་པོའི་སང་མ་རྒྱལ་ལ་ཨིན་ནོག། མ་ཧ་ལ་ཤེས་ཐོན་པོའི་གང་མཐོང་ང་མི་རུག། དག་སའི་ཧི་སབ་ལི་ཊ་རེ་སི་མ་ཐོན་པོ་འདུག་ཡ། ཡ་ཇུ་ལེ། ཏེ་ནེ་ཁོང་ངི་མཐོ་རིམ་སློབ་གྲྭ་ཧ་ཡར་སི་ཊ་ཌིས་སི་ཕི་ཡ་ཅི་ཅོ་རུག་ལོ། ཧ་ཡར་སི་ཊ་ཌིས་ཁོང་རང་ངི་ཡུལ་ལི་ནང་མོང་གོ་ལི་ཡ་ནང་ མང་ཤོས་པོ་ཡོད་དེ་ནོག། སུ་ཕི་ལོག་གང་ཆ་ཀྱག། མོང་གོ་ལི་ཡ་མ་ཡུལ་ཆེན་མོའི་གང་མ་ནོག་ཧ་ལེ། ཁོང་མ་ནེ་3་མི་ལི་ཡན་ཟེར་པ་ལག་30་མ་ནེ་མ་ནོག་མི། ལག་30་ཟེར་པ་ལ་དྭགས་སི་སང་བཅུ་ལྡབ་ཅིག་མ་ནེ་མ་ནོག། ཨིན་ནའང་ས་ཀྱད་པོ་ཏེ་ནེ་1.5་million square kilometers ཨིན་ལོ། མ་ནེ་རྒྱ་གར་རི་ཕེད་ཟེར་ཅིག་པོ་ཨིན་ཏིག་དུག། ཆེ་ས་ཀྱད་དེ་སའིཛ་པོ་མི་ཟེར་ན་ཏེ་ནེ་མ་ནེ་ལ་དྭགས་སི་ཀ་སི་ཊེཊ་ཏེ་སང་ཆུང་ང་ཙོགས། ལ་དྭགས་ཚང་མའི་སང་ཆུང་ངུ་ནོག་ཧ་ལེ། ཇམ་མུ་ཁ་ཆུ་ལེ་ཀ་རོར་ཅིག་ཞིག་ཨིན་ནོག། སོང་པ་ཁོང་ཏེ་བོའི་one third ཅིག་ཙོགས་ཤིག་མ་ནེ་མ་ནོག། སོང་མ་ཆུང་ངུ་ནོག། ཇམ་མུ་ཁ་ཆུ་ལེ་སུམ་ཆེག་ཙོགས་ཤིག་མ་ནེ་མ་ནོག། ཨིན་ནའང་ས་ཀྱད་མ་ཆེན་མོ་ནོག། ཐེབས་ཏང་ཆེན་མོ་ས་ཀྱད་དུག་ཁོང་ངི། རྒྱ་གར་རི་ཞེང་པོ་ནང་འདྲ་འདྲ་ཁོང་ངི་ཞེང་པོ་དུག་ཧ་ལེ། རིང་པོ་ཡུལ་ལེ། སོང་པ་ངེ་ཞེ་བསམ་ཉན་ཅེས་ཨིན་ནོག། རྒྱ་གར་ཕེད་ཟེར་ཅིག་པོ་ཆ་ཅེས་ཨིན་ཏིག་དུག་ཡ། ཏེ་སང་ཚིག་ཉུང་ང་ཆ་ན་ཅི་ཤེས། ཡ་ཇུ་ལེ། ཏེ་ནེ་དེ་རིང་ངས་ཨིན་ན་ཟེར་ཅིག་པེ་ཀ་བོར་ཨིན། ཐོ་རེ་ང་ཏང་མོང་གོ་ལི་ཡ་ཀེ་ནེ་ང་ཏང་ཡར་རྒྱས་སི་ཐོག་ནེ་ཌི་ཝེ་ལོབ་མེནཊ་ཨི་ཤུ་ཟི་ནང་ཅི་རིགས་ལོབས་ཉན་ནོག་ཏེ་སྐོར་ལ་ཡང་ང་ཏང་ཐུག་ཨིན། སོང་པ་ཡང་དེ་རིང་ང་ཌྲེས་ནང་ཡང་ཀལ་ཅར་མང་པོ་ངེ་ཞ་སྟན་མ་ཐུབ་ཅི་ཟེར་ན་དུས་པོའང་མང་ང་རིག་སོང་། ཐོ་རེ་ཡང་ང་ཏང་འཛོམས་ཨིན་ཇུ། ཨིན་ན་དུས་7་ནང་ཕེད་དེ་ཀ་ཡང་མཇལ་ཨིན། ཚང་མ་ལ་ཡང་གོ་མ་ནེ་ཇུ་ཞུ་ཨིན། ང་ཨུ་ལན་བ་ཊོར་རི་ནང་མན་ཇུ། ང་གོ་བི་ཨལ་ཏའི་ཟེར་ས་ནེ་ཨིན། གོ་བི་ཌེ་ཟརཊ་ཀ་བོ་ཨེ་ཤི་ཡའི་གཞུང་འཁོར་ལ་རྒྱ་ནག་གི་བྱང་ནོརཐ་ལ་ཡང་མོང་གོ་ལི་ཡའི་སའུཐ་ལ་ཨིན། མ་དཔེ་ཐང་ཆེན་མོ་ཞིག། ཏེ་བོའི་ཁ་སྣ་ནེ་ཟེར་ཨིན། ཐོ་རེ་ང་ཨུ་ལན་བ་ཊོར་ལ་ཡོད་དོ། ཏེ་ཟ་ནེ་ངེ་ཞ་ནང་ཡང་འཛོམས་ཅེས་སི་བརྩོན་འགྲུས་ཅོ་ཨིན། ཐུགས་རྗེ་ཆེ། ཇུ་ལེ། ང་ཏང་ཨིས་ཡང་ཨིང་ལིཤ་ལེང་གུ་ཨེཇ་ལབ་དུག་ག་མི་དུག། རི་ལི་ཇི་ཡས་ཧར་མོ་ནི་ཅི་དུག། ཏེ་ནེ་ནོ་མེ་ཌིག་ལའིཕ་ཅི་དུག། ཏེ་གུན་ང་ཏང་ཐོ་རེ་ངེ་ཞ་ཉམ་པོ་ཞུ་ཅེས་སི་བརྩོན་འགྲུས་ཅོ་ཨིན། དེ་རིང་ཨིན་ན་ཟེར་ཅིག། ཚང་མ་ལ་ཇུ་ལེ། ང་ཏང་ཚང་མ་ཨ་ཅོ་ནོ་ཆེ་ཆུང་ཚང་མ་ཏེ་ནེ་འཇིག་རྟེན་ནི་ཡུལ་ཚང་མའི་ཀེ་ནེ་ས་བག་ནེ་ནིན་ལབ་ཨིན་ཅིག་དང་ལ་དྭགས་པོ་ས་རེ་ཇ་ཧ་སེ་ཨ་ཆ། ཧ་ལེ་ཧིན་དུ་སྟན་ཨིན་ནོག་པ། ཧིན་དུ་སྟན་ནི་ནང་ས་རེ་ཧིན་དུ་སྟན་སེ་བི་ཨ་ཆ་ལ་དྭགས་པོ་གྱུར་ཅིག་ཅེས་སི་བརྩོན་འགྲུས་ཅོ་ཨིན། ཀ་བོ་ཧིན་དུ་སྟན་གང་མའི་ཕི་ཡ་སྤེ་ཞིག་གྱུར་ཨིན། སོང་པ་ཏེ་ཕི་ཡ་ང་ཏང་འཇིག་རྟེན་གང་པོའི་ཀེ་ནེ་ལོབས་གོས། ཀ་རུ་རྒྱལ་ཤོག་སྤེ་གུན་དུག། སོང་པ་ང་ཏང་ཡང་སྤེ་རུག་ཨིན། ཐོ་རེ་ཨིན་ན་ཡུལ་བེ། ཐུགས་རྗེ་ཆེ། ཇུ་ལེ། ཡ་ཇུ་ལེ།